เสียรอวิเยวราวาเขมาเนเลตมะกิริกาเสียรอศีตุญะติธรรมทานะปะลินโพธุจ้วยอกตะรินทุมิဖြစ်ပါသဖြင့်အင်္ဂါ၅ပါးနှင့်ပြည့်စုံတော်မူသောတိလာတော်မြတ်ကိုခံယူတိဆောက်ရံအတွက်ဩဃာတကရောဂျိုးဖြင့်ညီညာဖြားဖြားရှိခိုးပူဇော်ကြောကြပါစုခမညာဩဃာတာဩဃာတာဩဃာတာ ကာယကံဝစီကံမနောကံသဘာဒောသခသိန်းသောအပြေတို့ကိုပြောက်ပါစီခြင်းအကျိုးငါပရမဒုတိယတတိယတကြိမ်နှစ်ကြိမ်သုံးကြိမ်မြောက်အောင်ဘုရားယေနာတရားယေနာသံဃာယေနာယေနာမြတ်ဆုံးပါနှင့်တကားမိဘဆရာသမားတို့အား โยติเมนุเลสုံโมล้วยชิโกภูโซภูเมมันช่อกระโรบายิชิมยาระระติมเปมะสนีติติยรณะระติมเปมะนัตตะชิโกสนีติภุเสตะบาปิอิอิติตะตมะทูจองยรณังยรณังวิบาปิอิ နှစ်သက်မြန်သောတော်ယရနာလို့ခေါ်သည့်ဖရာတရားသံဃာယရနာမြတ်သုံးပါးတို့ဘောနိုင်နှစ်သက်မြန်တို့တံဝုဒ္ဓဟိရှိခိုးပူဇော်မှုမြန်မှန်လျော့ဘရောရသောသင်္ကြန်ရာမပေါင်းသူတော်ကောင်းတို့သည်အလိုမရှိအမြန်တို့ကနှစ်သက်အကုံသောအပေလေးပါးမှာခင်လို၍အလိုရှိအမြန်တို့ကနှစ်သက်အကုံသောနိဗ္ဗာန်ချမ်းသာကိုမောက္ခမသွေမျက်မှောက်ယူနိုင်ကြပါစေ อัมปันติอัมปันติติตระณีนะตะหะติระณีนะตะเป็นสาทีลังสาทีลังธัมมยาสามิธัมมยาสามิอนุกังกัตวาอนุกังกัตวาทีลันติทะทีลันติทะเมวันติทุติยามิ ตัตติยัมปิอัมปันติติตระณีนะตะหะเป็นสาทีลังธัมมยาสามิอนุกังกัตวาทีลันติทะเมวันติยะมหาวัฏฐามิตันวริทะ नमो तथा भगवतो रहतो धम्मा तंबु तथा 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 บุตรันตระนังกิสามิธัมมันตระนังกิสามิตังกันตระนังกิสามิตุติยามิบุตรันตระนังกิสามิตุติยามิธัมมันตระนังกิสามิตุติยามิตังกันตระนังกิสามิตุติยามิ
Tadiyambi Bhutandaranangi Sami Tadiyambi Tamandaranangi Sami Tadiyambi Bangandaranangi Sami Tadiyami Bhutandaranangi Sami Tadiyami Tamandaranangi Sami Tadiyami Tangandaranangi Sami Tidaranagamanam Paribhunam Panadi Bada Viram Nidhikavaranda Madhyami Panadi Bada Viram Nidhikavaranda Madhyami Adena Dana Viram Nidhikavaranda Madhyami Adena Dana Viram Nidhikavaranda Madhyami Kame Dume Sazara Viram Nidhikavaranda Madhyami Kame Dume Sazara Viram Nidhikavaranda Buddha Vada Viram Nidhikavaranda Madhyami Buddha Vada Viram Nidhikavaranda Madhyami Dura Miraya Mizabhamara Dana Viram Nidhikavaranda Madhyami Dura Miraya Mizabhamara Dana Viram Nidhikavaranda Madhyami Idami Bhunya Idami Bhunya Adwakaya Adwakaya Vaham Hotu Idami Dilam Naibhanada Tisayo Hodu Titarani Natabhinsa Dilandarugan Katawa Tama Abhamati Natamadita Oh,
ပြနာရပြပြနေမိနေတိချာချင်းလေရလဲတိုက်တယ်အသားတွေမွဲကုန်တော့ဟုတ်တယ်ကျုပ်ကအသားမဲလို့တင်ကားကိုဒီအောင်မွေးချင်း ဝေးရကြည့်ရင်ဖုန်းကြီးမမြင်အောင်เนาะအဲ့ဒါကျုပ်ကအဝါခွက်တာကိုမျိုးကထားပဲပြန်ဝဲတယ်နောက်ကပလင်ရတစ်သားရောင်လေခင်ဗျားတို့တွေ့ကြည့်အောင်အဲ့ဒါကျုပ်ကအဝါလေးဝေးချင်တော့ငါမမြင်ရင်နေသင်္ကန်းလေးမြင်ရင်တော်ပြီပေါ့ဒီစိတ်ကူးနဲ့အဝါခွက်တာ အဲ့ဒါအညိုဝိပါစုလို့ဝိတော်အဝိယကြည့်တော့ဘုန်းကြီးတို့ရသေးလားတော်ပါသေးရဲ့တိုင်းကြီးတော်ဒါလေးထားတော့နော်ဘုန်းတို့သာသနာတော်တက်တဲ့1963ခုနှစ် ကောဇာတက်တဲ့1989ခုနှစ်တဝရလပြီကျော်9ရက်နေ့ခရစ်တက်တဲ့2020ခုနှစ်ဖေဖော်ဝါရီလ13ရက်ကြာသပတေးနေ့ရှမ်းပြည်နယ်ရှိပိုင်းတာချီလိမ်မြို့ရှမ်းယူမကွင်းဗုဒ္ဓဘာသာသာသနာကိုယ်တော်စောင့်ရှောက်ရာအချိန်60မြောက်အချိန်ဘလောက် နေတဲ့အချိန်ဒီမဟုတ်ဒီနေ့ဓမ္မပူဇာကုသိုလ်လွန်ရှင်မေခင်ကြီးတော်ညွန့်အားအမှုထားပြီးဥအိုက်မှုတော်ကြီးကြီးတေသာမောင်ကျော်စင်ဦးသမီးမန္နာဆွေစဉ်မိသားစုနဲ့ဖခင်ဥအိုက်လင်မေခင်တော်နန်းမွေအမှုထားပြီးဥကျော်ခင်တော်နန်းခွန်းနွမ်းသာဆတ်ဆံမေသမီးဟွန်နန်းဆာ သာလင်းမှန်တဲ့မိသားစုမှာနေပြီးတော့အမြတ်ဆုံးဒါနနဲ့ဝင်ခမညပါဒနာအမြတ်ဆုံးဒါနဝင်ခတောက်တော့တင်နေမလို့ဘူးပဲပါဒနာနဲ့ဝင်ခမှာလဲဘုမအရှင်ပြေသွားတယ် ရောက်သူဝဲသူအတန်တူဒီလိုသွားမှာဖြစ်မှာပေါ့ဒါပေမဲ့ကျုပ်ပြည့်တဲ့ဥယျာရကအလိုက်တိတိဟောမညပါတိတိဘယ်နေရာမစုအလိုက်တိဖို့လူသလားမလူဘူးလားတချို့အလိုက်မတိသူတို့တော်သေးတာအိမ်လျှောက်လေတဲ့တိန်တဲ့တိန်စဟိုကအိတ်ချင်လားသူကမပြန်နိုင် အိမ်ထဲကတကမကဒေါသထားမလင်းတော့ယောက်ျားသားနာပြီးပေါင်လိန်ဆွဲမလင်းတော့မပြီးနိုင်ဘူးငါလည်းအိတ်ချင်နေပြီဟိုတည်ချင်းဆိုရလဲအစမတတ်ဘူးဟာရှိသလားမရှိဘူးလားဟဲ့ ဝါခမမှာပေးတိုက်ဘမလဲငါဝါခမသားဆိုတော့အဲ့ဒီဘက်ထွက်ချက်ကဲဒီတော့ဒါလေးထားတော့အလုံးလက်အုပ်ကြီးညီညီလေးနောက်ကလိုက်ဆိုကြပါဗျာအနန္ဒငါးပါးကို အနန္ဒငါးပါးကိုရှစ်ခိုးပါ၏ဖုရားနှစ်ကြိမ်ဆိုပါဦးအနန္ဒငါးပါးကိုရှစ်ခိုးပါ၏ဖုရားအနန္ဒငါးပါးကိုရှစ်ခိုးပါ၏ဖုရားဒေသတိလို့ရှစ်ခိုးအမှတညညဒေလညတိုင်းလားညတိုင်းပါဖုရား ဥယျာရကတညာရဲ့ရှ िख ိုးစည်းခြင်းလားညတိုင်းညတိုင်းရှ िख ိုးစည်းခြင်းလား
Dilo shiko ma kudu ya mala, shima ko ma kudu ya mala. Beda ji uyora ka bhaya zi jen lo. Kudu ya zi jen le. Tira nitaan pyo gare, kudu ya dhabawa bhaare. Many a horror of many are so much. Mendega Haila made it. They didn't look a laugh on me. She knew when not. A PM machine count you be about a pair. Pure night, the better. Here are Joby that we or rag a PM machine count you, yes, agent or Titanana, may as agent or Titanana. ดาพ่อกูเสรณาสันดาพ่อเบิดาอุยโหระดิโลไตต้นพี่เด้นอกจุละจั่วยะศาสดาเกณฑ์เจซุရှင်ဖြစ်တော်မူသောနိုင်ငံကျော်ရလူသည်များတော်မူခဲ့တဲ့ဇာတိကံဆရာတော်ဘုရားကြီးကိုကျုပ်ဝိသေတအဖြင့်ကရောပြစေတရားနာပြိတ္တအလင်္ကာရိယယွာစေရနှုတ်သာတိနိရန္တရံ แม่แม่ยิ่งแต่มาที่นั่งกับปารุกันกับปมังกุรุยอดสิ่งที่เราเห็นที่ล้วนเวสิ่งเจ้าสวาบีอดีตคงยาวดับยาวเดินยี่เจ้าเจ้าสุชินจานิการสยามรบยาจีดีอลิงการยาตีลาตวารีสามยาเสนาจัลลุงกา แม่แม่ยิ้มมาคุยกว่าใจฉันดีอ่างเงี้ยสาวมีอดีตรู้นี่แหละเจ้าหน้าจังกันที่นราพิบพิบสิทธาที่จะมุกคุยกว่าเอาอนุทัดดีมหากรุณาจีมาตัวพิบเดชะกันนี่อาเจ้าต้นที่สูงมาเป็นแบบนี้พยา กับปารุกับมันอาจารย์วิจารณ์เชื่อว่าส่งลิ้นวัดเดินไปตัวที่ปรินามินีเนี่ยแหละดูเราไม่ได้หรอกกูเราเจ้าที่ตั้งดูอะไรอยู่อ่ะต่อเอ็ดมหาริรันดีลูกฮอกวัดดีลูกพี่ก็เหรอแต่จะมาจันทร์วิสันนับอยู่วันอ่ะ ดอนดีเปียดาสุสุมาอยู่บ่าวนั่นนั่นจวัชยามีตัวดีไหนเงาจ่อจ่าจิสุชินจานิการเชียร์รบยาจิโกเฮ้ยมาคุยกว่าใจฉันดีอ่างเงี้ยสาวยอดวีดอดี เฮ้ยมาคุยกว่าใจฉันดีเยาวราหูนามาเมฆอดวีดอดีนามามีเจ้าสกุลนานาดูข้ากาเสลวงเมื่อเดือนเพียงมันว่าเสรนาพิสุมาอยู่และเสียใจมาโมลีเอชิโกกรอไลปายเจ้าสุชินเสียตะเคน อาชีพยาจีพยาอันนั้นก็วันจีสุจินเสียดสุพิจดอมุดอไหนงานจะยาลุดีมีอารมณ์เกเรจานิการเสียรบยาอยู่เจ้าวิเดตตาอาภิกรอบีเรนเอา ยังไงท่านตัวยาเสียเสร็จคุณเนี่ยถ้ารู้แล้วยังไงเนี่ยยาเสียงพี่เสียไปแต่เฉลี่ยมีอยู่ช่างยุ่งมากเว้ยพุทธะพันธะตั้งนาคุณตาสาวยาเจงงาเสียมีอยู่ชีวิตดูธรรมะทำไมไม่อุยโอระเตียอาศัยลู่ดั้งปูโจระธรรมะด้านนาคุณดูชิมยากระพอยนุมีกินยี่ต้นยัวมุทายุอุไอมุดอจิจิเดต้ามองจอสิงอุตมีมันนา มันนั้นสวยเสียมีตาจุเน่ฟ้าเกี้ยวอุไอเล่มีเกี้ยวจอนามุยะอมุทายุ
อุจจกิจโดนะควันนวลเนตามสัสเมตมีคนนาสันตาลิมันติปิตาจุรุอิอเมียสงดานะเนี่ยวิงหาเรปวยปารานะพอวุ่นบอกมั้ยเนาะพอวุ่นกูเตียฮ้อนี่เด้ဘိဒတ်ကြီးတော့တရားကိုအာယုပြုနေပါအာယုပြုအဲလိုအာယုပြုနေတဲ့အချိန်လေးဒီဗာစိတ်ပေါ်နေတာကုသိုလ်စိတ်တွေပါဖရာဖြည့်ဆိုင်ဗာစိတ်တွေပေါ်နေအကုသိုလ်တွေကွာမနေဘူးလားဟဲ့အဲဒီလိုနာရတဲ့အချိန်လေးဒီတန်ဖို့ရှိဆုံးအမြတ်ဆုံးချိန်ပေါ့မှတ်ရလားဘိဒတ်ကြီးဒီတော့ဥပမာဘုန်းကြီးပြောပြဆယ်ပါးဟောမယ်ဆိုရင်တပါးကိုတမျိုးပဲမှတ်မိလိုက်တော့ဆယ်ပါးဆိုတော့အဲ့ဒီဆယ်မျိုးကကိုယ့်ဘဝအတွက်တန်ဖို့ရနိုင်မရနိုင်ဟောဒါအမြတ်ဆုံးပဲမှတ်ရလားပြည်သားကြီးခဲဒီတော့ဘုန်းကြီးရဲ့တပည့်တရားဓမ္မများဘုန်းဒီကနေ့ဟောမယ်လို့အာယုပြောရမှာကရေကြီးတပါးပြောဒီဒီသနာဟောမယ်ပေါ့ဒီသလချုပ်အာနာတဲ့လီတို့တော့တိုက်တယ်နော်ယာဒီယအေးတော့တကြီးရွယ်ဦးတွေလည်းပါမယ်ပေါ့ဘာဦးလားလူငယ်လူရွယ်တွေရောပါတယ်အဲ့ဒီပါတဲ့သဘာဝကိုကြည့်ပြီးတော့အလိုက်သီးသည်ဟောမယ်လို့ကြံစီထားတာပါသီးသည်ပြောသားကဲကြုံမေးမယ်ဘဏ္ဍနာဣတိနာမယ်လို့စိတ်ကူးပြီးထွက်လာပါတယ်ဘုန်းကြီးဟောသလားတေးကြလားမိုးလေးဟောရင်အနာပြင်းအင်းကျူးလေးပါလိမ့်မှာဟုတ်တယ်မိုးလေးဟောသေးဖို့ရှိတော့သူတို့မတနာအောင်ခဲ့ငါ့ကိုကဲဒီတော့ကောင်းပြီအချိန်ရှိလေးကုသိုလ်စိတ်လေးနဲ့အလုပ်လုပ်အောင်ပေါ့ဒီဒေသနာတော်ဒီဘုန်းကြီးတို့အင်ကုတ်တို့အထက်ခဏမှလာတဲ့ဒေသနာတပုတ်အတိတ်တဲ့အတိတ်ကလာခန္ဓာမယာတုံးကမုတ်ဆိုးကြီးတယောက်ပါတယောက်မုတ်ဆိုးတယောက်သမင်းဒီရဲ့ကြီးငယ်ဆန်းစပ်ဖို့ပြပြစ်ခတ်တက်ပြပြီးတော့သူစားခဲ့ဘာလို့မုတ်ဆိုးဘွားရောက်သွားတယ်လဲအတူချင်းလို့လူရင်းပြောရရင်ဖြင့်မိဘစကားနားမထောင်ခဲ့လို့တဲ့ပြောစမ်းရည်ဒါတို့သမီးတို့အဲ့ဒါလေးဖတ်သွားဘသူစကားနားမထောင်လို့မိဘဆိုတာသားသမီးအပေါ်မှာထားအပ်တဲ့မေတ္တာတရားတွေကမကုန်နိုင်ဘူးဖယောဒေသနာဓမ္မနဲ့ချမ်းငံနဲ့ကြီးလိုက်တော့မိဘဆိုတာဗြမာကြီးတွေလို့ခေါ်တယ်မိဘဆိုတာဘာလို့ခေါ်အဲ့ဒီဗြမာကြီးတွေမှာရှိတဲ့တရားစီဘယ်နှပါးပါလဲ၄ပါးပြောဘယ်နှပါးလဲပါးတွေပါလဲမေတ္တာကရုဏာမုဒိတာဥပေက္ခာပြောကြည့်အောင်ဟောဗြဟ္မာကြီးတွေပမာဏမိဘောက်ဗြဟ္မာနဲ့နှိုင်းပြီးတော့ဘုရားဟောတာဘာတွေရှိသလဲခုနကဗြဟ္မစုတရား၄ပါးဘာတွေပါလဲမေတ္တာကရုဏာမုဒိတာဥပေက္ခာဒီ၄ပါးရှိရှိတော့မေတ္တာကရုဏာမုဒိတာဥပေက္ခာဗြဟ္မစုတရား၄ပါးနဲ့လက်ခံထားပြီးတော့ရှောက်ရှောက်ပြင်မယ်လို့တက်ရောက်သေးမွေးကြတဲ့တန်းလို့ဆိုတော့မိဘကချိတ်လိုက်တာတုံတော်လဲ
तू वाले माइक लाइट टा सुरा मीबाज का ले बजीरो ढाई और याना पिता मीबारी ते सोन वाले का जो भी ताजीरो उये वरारुमा अमु दो मुशीरे ले अमु बन अमु सोजी सामु नेमु वे मुबा भया प्योजी आओ ऐरी दोंगु मा सामुदी अधिका खामा चीरे अठेरे दोंग ले जो वे दोंग लीला वे वे लु यारा बो नो ये मोम शिरो तक ले मुचने डो नीलु यामे बो मसाबे ते ये नीलु प्यावु शिरो चीटाऊनी तेदला चीदला ढाजो तमोट्टरा वां जट्वालु लोगा ओहरा प्योसु के जारा बो तीरो काऊ मी बाद का नाम ठाऊ माइट्वेन ने बीरो पिन्या मतिंगेर तुदी पालुसा मोसोलुसा बारे भया प्योदा पालुसा तीरो दिया ना बियो तमिनी जिंगे साजा पुप्रा पिकता प्या यंचा सा भेलु दिया ना बियो पिकता प्या यंचा सा के अभी मेलु पिता ये तने मा अत्म बाय सारू मेरे दुभवा याता तना पादना लाइसारा हो भेदा तो लोग आई माले अमले हेम बासा मसाना ही मुझरे लूरे शी दला मुझूलाई शीरे नो नबीरो अय्याताऊ रे लिवाले नैन्ने ले मतावाय मने नाई मुझरे शी दला मुझूला फिर माले हे มาเล่นอยู่เปล่านี่ล่ะประมาณเลยไอ้ติกุยวากมาไม่เอาสิเนี่ยงาปยัตนาสิดิเนาะแต่ชั่วไอ้เหมตาวายมณีไหนมุสราไม่จาบูล่ะสิดิจ้าดิจุเลยแต่ชั่วตะกะมารีอ่ะแลโกเขมุนโกตันยอสิจี้รออลุไล่ตาสิดิ งาดีอย่างโบลิ่งลิ้นไม่สิฮ้อมาตึกฮ้อเจินนี่ได้กระดุ้ยโหไล่อ๋อเนี่ยงาหยอกจาไปมันเด้เปลี่ยนล่ะลูกศิษย์ไปมันน่ะหมัดล่ะเด้ชี้ผิววาผิดตอเนเน่หมู่เว้เด้เด้งาตะบลิ้งหลอกตอเว้ดอไม่ชี้อยู่ล่ะเฮ้ नाउ दिया ने अभी तक ये ने ये वावी दे चीनी दे ठेने जो पीने चुन सुरो ते फिर भी ने रिता वगा म्यांम्यां ही पिला म्यांम्यां ही ताऊला रो लुमा मधी पिला पामा मधी याई यो ला यूरा ने मूरा टूरुबे नो पाले เออมูไลอายุยิโลเวประโสบไนปวามไนเนี่ยอกุเลิกไสกะลาโรหนะมาตองลุงเลเนี่ยเดียวด้วยแกตัวเราโลกนิพพานยောက်เนี่ยลําไปมาผ่องนี่เนี่ยจုံเนี่ยจี้ไล่แกอ๋อตุดุขะเนี่ยตุบาล่ะมายันล่ะเฮ้ทีละนี่ไรตอกลาโรเตียเนี่ยอภิเษกยี ไอ้ยะตะกะมะละจ่ารอสิ่งเนี่ยอเฉยไม่ต้องเปลี่ยนละเฉิลั้นมาหมองตะกาขอกเอ้ยแม่มาตะกาเว้ยมาล่ะฮะฮะดูนี่ตะลาไม่ดีฮอดตอเพชิชิ เอาไปเยี่ยมเองก็มาไม่เจอด่านเนี่ยตะกาพ่นไปไล่ดอเตียนเอาปี้ไตไอ้หมอเดียวเอ๊ะชิลิยะนี่ต้องลาบิเนี่ยงาตอดะหมูโหกองนี่งาไตไล่ตะตะบี้หลั่วฉาตีชิลิเจ้าน่ะไม่อยากกินตัวดำ묘 แต่มิ้วบอกเลย
ยาบีดำเนี่ยนะท่านดำอยู่เป็นมาเลยเกลิกลามาเอามือเนี่ยเอาไปวิปัสสนาบาลามาชิลีเกลิริยารถเดมิโอชาวเลนี่ไรเมียเยจ้าตาเบาเย็นละมูดีเกลิริยาเกลิยาดีเอขามพิบยาโยฮาที่เป็นชี้จุดยอมไหมเอ็บยอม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 ว่าชี้เยี่ยงกูพิมพ์ละจุดกูพิมพ์ละยอมเดี๋ยวมางาเยี่ยดเสียเต้าเยี่ยเต้ามันไม่งามันพิมพ์ผู้ตัวคู่มันไม่รู้ผู้เลยทำอยู่รับชี้ในมาสู้ลุจีบีบาดีกันน้ำมันเท่าหนอปีนี้มันจะจะไม่เทรนเนตเตตุ้มยาเนตตับอีสานเรียบว่าย่อมตัวระพี่เด็กตุ้มยาเด็กเดี๋ยมาโคเดชียาระเดียดละมันเดียวละพี่นายเดี๋ยวไปดูเดียดละมันเดียวละมันเดียวเบรุดียาหน้าบิดามันเดียวบิเมลูอัตยาดมาบิมันนัดฮีเฮโกดาเชื่อบดูเชื่อพี่ดามบดูเชื่อพยายามว่าอัตตาตัมมันเปมันนัดที่โคเรปุชิยามาดูมชีวุจิลูฮอดฮาร์เลยถ้าเมื่อขมยาลูพิมพ์พิยาพิยากิเลตาพิจารณ์เนี่ยอายุเอ็ดุงาดูเนี่ยดูเดียวเนี่ยเดียวตั้งยศินีจีจีมาว่าพิจารณ์ไปลูบย่อเกะน่าเล่นดีไปลูบย่อเกะนางามีวจิสุอากิเลสอภิญญาอยู่ในสุรดีลูกบ่ดาริยาเลยปุถุชนตวาวาได้บ่ไม่เห็นลำยิ่งแต่จีจีเดียนะยิ่งแต่ยีเนรีเนี่ยแบบทำไมดีจีก็จะปุบรับพิฆาตเพื่อเวลาแกเบลูจูบีดันละแกบีเมลูลีจูบีตัดดูอุยอุรารุลีสาบีขันนายาบิสูเรกาเปลีบากาปาลาเรปีปนับปาลาเรไกลสุเอเดเบรุเจเจลิจาติเบจาราเบเบียติเบมรณาเบเปียวจิยาวใจตลอดเลี้ยงกูเบี้ยเบี้ยช่อชาละงาตีเลยตาทวดตัดดีกางมุลิซาตีเบซาราเบเบน้าสงการน่าจะเบิดเลือดมาจ่าเลยแค่ไปเลยปาลีสุรบยอกเหลือบยมชีบาวูเพียงจีน่าด่าพ่อนับวันเดียบาบีเลยอุยอระเปียบๆเนาะเบต้าตัวอุยอระอมีวันน่ะตันนี่ค่ะยาวพี่สุบาร์โอตะลาวชิญญะตะမျိုးตัดตะลาวชิญญะตะမျိုးပြောသားตะลาว12နှစ်အတန်ကြာသွားတယ်ตะลาวชิญญะตะမျိုးตัดစောရတရားနာเบต้าตัวอุยอระอมีวันน่ะตันนี่ค่ะยาวพี่ဆိုတော့เตยานาปิตาอมีกะอปุสริเตซาไลมีหลောက်ไดต้นไลตรุผิดมาสุรอมีมะซายะห่มบ่ห่มเอเรซาริเตซาเยกไดเตยไถสุขักกะตงลุเอมาสุรุช่องอะงุบิลุติลุไลซักกุหลั่นฉลุไลตรุผิดมาสุรุอมีจ่อเมญนาอมีอะวะไกโกจ่อเปดูกาวตรุจะคาวลิตาติคาวเนมาโมสุนนี่เดเมี่ยวคลิคาวพั่วบิขุยเนยะตรุบ่ทีลูนี่แกอ่ะไอ้ลูนี่แกอ่ะเจเจวงล่ะจีนหนองจีนเหมียวล่ะพี่เตเป้รู้เปลูลีนี่อ่ะคุยกุยลีเปียวเปลูลีไอ้ลูนี่อ่ะซินเย็นดล่ะชันดล่ะ
ทุกข์หลุပြောมาล่ะทุกข์หลุสู่มาล่ะเฮ้ชาติบีทุกข์เปลี่ยนซิซะเนาะเอริยะณีบีโดณีแกณีแกอเมวันด้วยเนี่ยมาดูบลาวณีแกပြောคนละละရှိတယ်เนาะครับသူများပြောတာမှတ်ထားတယ်ဘယ်နှလဒါပေမဲ့ကြမ်းငံနေမယ်ရဲ့အတိကြပါပါတယ်ကိုလာနဲ့24ရဲ့ဘလောက်အဲ့လိုအောင်းနေကြရတာဆင်းရဲသလားချမ်းသာသလားဒုက္ခလို့ဆိုမလားဒုက္ခလို့ပြောမလားဇာတိဒုက္ခပြန်စဉ်းစားတော့ကိုယ့်အဖြစ်ကိုဇာတိဒုက္ခကောင်းပြီအမေဝင်းကကျွတ်တဲ့နေ့ကြတော့တို့ငိုလာရလားရီလာရလားပြောတဲ့အာလုံးတယောက်မကြံဆင်းရဲလို့ငိုရလားချမ်းသာလို့ငိုရလားဟောဒါလည်းဒုက္ခပဲလေဇာတိဇာတိကျန်တာတွေဘုန်းကြီးပြောစရာအများကြီးယာစီလေးနဲ့မလို့ခတ်တုတ်တုတ်လေးသွားကြစို့အဲ့ဒီကနေပြီးတော့ရက်တွေပြောင်းလာရင်းညောင်းလို့နှစ်တည်းအလီလီပြောင်းဟောင်းလာပြန်တော့ဇရာတရားဆိုတာပါလာသလားပါမလာဘူးလားအဲ့ဒီဇရာကလည်းဒုက္ခလို့ခေါ်ပါလားဒုက္ခလို့ဆိုပါလား25နှစ်မှပထမရွယ်ကုန်သွားပြီ50မဲ့ဒုတိယရွယ်ကုန်ပြီ85နှစ်မှတတိယရွယ်ကုန်ပြီဆိုတော့ဘိသတ္တဥယောရတို့လောကဝဟရပြောဆိုနေတဲ့စကားကြားဥမှာပေါ့40ကျော်ရင်ဘာစပြောသဟိုင်တပည့်တို့တကြားဘူးတာအဲ့ဒါကြုံမသိကြုံနားမလဲနော်ကြုံသိထားတဲ့အသည့်ရဲ့ဓမ္မလမ်းကြောင်းက40ကျော်ရင်ဇရာစပြီတဲ့ဗျာဘာစပြောတာဘာစားတယ်40ကျော်ရင်ဇပင်လေးတွေတစ်ချောင်းစားနှစ်ချောင်းစားဖြူမလာဘူးလားမျက်လုံးလေးတွေပုံမလာဘူးလားဒူးလေးတွေခါးလေးတွေနာမလာဘူးလားဘယ်မှာပါလိမ့်ခန္ဓာမှာပါဘုရားပြောဘယ်မှာလဲဘာနဲ့ကြည့်လို့သိတာအဲ့ဒါတရားနာပိသား40ကျော်ရင်ဘာစားတာဇရာစားတယ်ပြောတာဘာစားတာလဲဥယောရာပြောတာမှားနေသလားဟိပုံပြောမယ်ဝါဇူလာကဘုရင်တောင်ကိုရီးယားနဲ့ဂျပန်သွားတယ်တောင်ကိုရီးယားဆက်နေရဂျပန်ဆက်နေ34ရကြာခဲ့ပီနန်ဖရန်စစ်နဲ့သွားတယ်အဲ့ဒီမှာမြန်မာပြည်အများကြီးရှိတယ်မေးကြည့်လိုက်တော့40ကျော်ရင်အလို့မခန့်တော့ပါကြောရင်အဲ့ဒါပြန်စဉ်းစားလိုက်တော့40ကျော်ရင်မတက်တော့ဘူးဟိရှင်းလာပြီရှင်းလာပြီမှန်ရင်လားဘာစတာဇရာစတာအဲ့ဒါဟိုလူတွေကဘဝစတယ်ဆိုတော့ငါနားမလည်ဘူးဖြစ်နောက်တစ်ခုပြောဦးမယ်ယောက်ျားပဇင်းတဲ့မိမပခက်တွင်ဘာလဲကြဘူးမှာပေါ့အဲ့ဒါဘာကြီးရွယ်ပြောတာငါလည်းမသိဘူးပြောမလို့မြတ်စွာဘုရားကယဟန်ခံရင်အသက်20ပြည့်ဖြူကျော်ရဲ့လားလို့တိမ်ထဲမှာမေးတယ်မမေးဘူးလားဟဲ့ဟောဘာဖြစ်လို့မေးတော့ဘူးတာလေတိတ်ခါမှုတွေထိမ့်သိမ့်နိုင်တဲ့အရွယ်ရောက်ပြီးကြင့်ကြံအထုတ်နိုင်တဲ့အတိတရားတွေဖွင့်ပြိုးပြီးအသက်20ဆိုရင်ပေါ့တို့အတွက်ကြောင့်ယောက်ျားပဇင်းတဲ့ယောက်ျားပါလေအသက်20ခွင့်ပြုခဲ့တယ်ပေါ့နောက်မိမပခက်တွင်ပါလေ
ไม่มาประกาศด้วยสุราแต่ก็มาเมียดีเลยกูตั้งมีจริงคนนี้หนีไปด้วยประกาศเทเรชีมีกี่เมียดารีตะพวาวาบอลาวีเดียบะถ้าเจ้าไม่มาประกาศด้วยที่ลูกพี่โอเคตัวเอเบเบเล็ดด้วยแต่ไม่ดูการมากูไม่เล็ดด้วยบุญยาเลยอัตเนเซกวาเลยยูรุยาเลยไปมาเลยตัวเราว่าก็มาไม่ได้เหมือนกันทีลูกไม่ฮู้ยาวจ้าดีอัตเตอร์เรามายังขายนั่นเสียมาว่าพี่อ่ะพี่ออกไปมาเลยมีไม่มาสุดเลยมีกี่มีอะไรกูตามมียิงคนนี้อันนี้ประกันเนี่ยเทเรเฉยนี่กรุณาเนี่ยมิตรเนี่ยชีตลามชีวลายถ้าจะอะไรเฉยมามามีกี่เมียดาดีจะพาวาปอลาลุตีวิสุเรประมาณนั้นเนี่ยโอ้ฮาระกะดีลุต้องละแก่ถ้ามีเมื่อกี้ลีดาเวเล่ตัวจ้ารอจะมีอุจิพี่นี่รับปุ๊กกันชีสีรอทีละเดียนะพี่ตาเย่ซาติยาเลยดูข่าวเลยซาติยาบาลเลยซาร่ากาโกเฮจีบอุซูเยอะด้วยเปียงนั่นลารียังลารีเปียงนี่เดลี่รีเปียงเขาเงียบีเมย์บริยตนาการเข้าเข้าสัชิลีรอตมินดีเอจิงเอซันจะผู้ประพฤกตับเพียยองชาซาไลดีลุนิกะวิมารยานาบิดาจิสราติยากะเลซาลาบิสูรอเบลูอายันนุวาลุปีลุลวาลุตวาลุลาลุปีลุกัดลุตัดลุพยาลุเงงเงดงอะลุตั้วနိုင်ดีเยล่ะเฮ้ปี้နိုင်ดีเยล่ะปี้နိုင်ดีเยล่ะบาเตียနှိမ့်เสลุสระเตียบาพยาปี้ซ้ายบาเตียနှိမ့်เสลุจุกโกเลเสียรอยตะบาซုံးมาลิไส้ดองပြောแกปิติทีเยยุระเยเตกูอยู่กูไม่ได้ไหนเนี่ยตะนี่ยောက်ล่ะออกมาเปียะเลยคงบ่ฮู้กูอยู่กูไม่ได้ไหนเนี่ยนี่ยောက်ล่ะเลยแม้เด้ทีนี้ซ้อมมาฮู้ตระบ่ฮู้ล่ะเอะกูอภีอภีโตเปลี่ยนซินซ่าให้ปอบีปอไงๆเราก็เปียโลลาลุตั้วโลลาลุเปียวโลซูโลซ่าโลตอกโลตั้วไหนไปแม้โลอะกูรอไส้นอกกูยกไล่နိုင်ดีเหรอล่ะเฮ้ไม่ไล่နိုင်တော့ဘူးတချို့တကမာကြီးတွေဟဲ့ငါကိုလည်းနိုင်နဲ့တွဲပါအောင်ဟဲ့ရှိသလားမရှိလားဟဲ့ဘာတရားနှိမ့်ဆက်လို့ပရိသတ်ကြီးတို့ဥယျာဉ်ရာတို့လည်းအဲ့ဒီဇရာတရားနှိမ့်ဆက်မလားမနှိမ့်ဆက်ပဲနေမလားနှိမ့်ဆက်မှာပေါ့ဒီရာတရားနိုင်မဆုခင်ဗျာလည်းဇရာတရားနှိမ့်ဆက်ပြီမယ်လို့อัตตะตมันเปมนัตติโกอเฉรุสรอายุปี้รอชาญาณเนปาอยู่ปี้รอชาญาณเนกะมาเหมี่ยวตองตะกึมันละจะนกองเปียงสินเนต่วยไปเมแม้เสี่ยงญินเลยเวบะอามันอยู่อายุปี้ชาญาณเนပါယူပြီးရှားပြန်တယ်ရှားရင်ရှားရင်တရားနာပိသကြီးအတကလည်းကြည်လာပိကတ်တပြရှားပြန်တော့လေအရင်လိုခကြီးမပေါ့မရစိတ်တင်းကြီးပြီးတော့တရားနာပိသကြီးလွဲသွားတဲ့ရေဘူးရီယာရေလေးရလည်းဂုံပြီးတရားလည်းဘူးတရောင်းတက်တရောင်းချင်းတကုန်းတက်တရောင်းကျော်နဲ့တမေယောမနာပြီးတွေ့ရဲ့တွေ့နေတရားနာပိသကြီးကျောင်းတင်ကံဒီချောင်းတွေ့တွေ့ပါဠိတွေ့တွေ့ဟာဟုတ်ပြီဟုတ်ပြီနဲ့ကျောင်းတင်ကံလေးတွေ့တော့တုတ်တုတ်ကလေးပြေးသွားပြီးတော့ကျောင်းရှိမှရေဦးစင်လေးတစ်လုံးပြောသားရင်ပါဠိတစ်လုံးရေဦးစင်လေးတစ်လုံးတွေ့เยโอสินเลติสินตุ่ยเดป้อหุบบีเนเตียนาปิดาปี้ตวปี้ดอยิงแกลุยินปูล้งลุ
ရေအုပ်အဖုတ်ဖွင့်ပြီးတော့သူရေခတ်တာကြီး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 နဲ့အိုးပင်နာရေချစ်ပြီးခတ်တယ်ရေပါမလားဘူးပါလာသလားဟဲ့တောက်ထခတ်ပေါ့မပါတော့မုတ်ဆိုးကဒီကိုတော်လေးတဲ့သင်္ကန်းဝတ်ပြီးတော့ရေလေးတိုးတော့ခတ်တာပေါ်မရဘူးတဲ့အမဖုန်းကြီးကိုမုတ်ဆိုးကဘသူကဘာခတ်တာပေါ်မရဒီတော့ကြောင်းသင်္ကန်းကြီးကမထေရကြားတယ်မဟုတ်ပါဘူးနေစင်တဲ့အမြပိဏတရဝတ်လို့တပည့်စီလေတဲ့တောင်းရီတူရီတဲတဲ့ခြေစီတဲတဲ့နှာရှိကိစ္စအဝဝအစုံမနဲ့မိုးလင်းတာနဲ့လောက်ကငါရီရီအပစ်ခတ်ထားပါလေကဲနဲ့ရေမရှူးဆိုတာမဟုတ်တော့ပါဘူးတန်းတဲ့မထီမြတ်ထွက်လာဟေးကပုဆုဖဖယားမိဘတွေပြောတယ်ဘာပြောမလဲရှင်ပြတော့သင်္ကန်းဝတ်ပြီးရေလေးတိုးတော့ခတ်တာပေါ်မရအောင်မုတ်ဆိုးကပြည်တဲ့ဘသူကဘသူအပြစ်တင်နေတာယဟန်ကိုပါဘုရားပြောတာဘသူအပြစ်တင်နေတိုးငယ်ငယ်တိုးရလဲအဲ့ဒီလိုခံဘူးတဲ့ပြောဦးမယ်ငါကိုးနှစ်သားမှာကိုရင်ဝတ်ဘယ်နှစ်နှစ်သားကိုရင်နဲ့ကိုရင်ဝတ်တော့တို့ဘုန်းကြီးရဝါခမတို့တော်ရွာကိုမြို့သွားပြီးပြန်လာပြီးဆိုရင်တို့အမျိုးပါပဲမกินဘူးတော်မိမေတဲ့တက္ကမကြီးတယောက်ရှိဘုန်းကြီးပြန်လာမှန်းသိရင်သူလိုက်လာနောက်ကတို့လည်းကလေးဆိုတော့ဆော့တာပေါ့အဲ့ဒါကျဲလောင်ကျဲလောင်နဲ့ကျောင်းမတော်အမလေးနဲ့ဘုန်းကြီးရဲ့ကိုရင်နေရာလဲဆော့လိုက်တာရှက်စီးလက်နေတာပဲတဲ့တို့ရှက်စီးလက်တယ်တဲ့မဟုတ်ပါတို့ကသူဘုန်းကြီးစီငါပြောသည်တောင်းစာစားပေါ့တို့အမြရှက်စီးလက်တယ်မိုးကြိုးပြက်တယ်ဒီလိုရပြောပြောတက်သွားကျွတ်ကလေးပါအောက်ပါကျောင်းအောက်ပါချီချောင်းချီရရှိသူကသူဘုန်းကြီးစီကငါပြောသည်တောင်းတောင်းပေါ့တို့ရန်ရှာရှာပြီးတက်တောင်းလာဝိစီဒီတခါလေးပါတိုင်မင်ထားတယ်နောက်တစ်ပတ်လောက်ကြာတော့ဘုန်းကြီးရဲ့မျိုးကပြန်ကြွသူပါလာကိုဟိပါလဲလာရောပြောတာပဲဒီလိုဘုန်းကြီးကိုနေရာလဲနဲ့အမလေးအရင်ကတော့ပြောပြီးတာကုလဲရှာစီကိုလက်နေတာပဲဆော့လိုက်တာဟုတ်တယ်လို့ရှာစီလက်တာခမရမိုးချိုးပြစ်မလို့လို့ငါမခံဘူးဟိပြောရောငါငယ်เจ้าငယ်တာပြန်ပြောရတယ်။ဒါနဲ့တရားနာပြောသူလဲပြန်သွားကိုင်းနေအကုန်လုံးတက်ဆိုငါတက်ရအောင်။ဘုန်းကြီးကဒီလိုထားလေးပါတန်းတော်မိမေကိုမိုးချွတ်ပြစ်တယ်လို့ပြောတာဘလူလဲกว่าတယ်။သူလေးပါသူညိန်နေတယ်။သူမြန်ငါကြည့်ငါမျက်နှာသူကြည့်လေ။ဘသူပြောတာပြောတယ်မင်းတို့ကျုပ်ကတပီတော့ပြောတာလို့မိဘလို့လူကြီးသွားပြောတာလို့ तू ကခဏခဏရှာစီးလဲတော့တပီတော့လဲမိုးချိုးပြစ်မှပြောလိုက်တာလို့မင်းလူကြီးပြောရမလားဆိုပြီးကျုပ်လက်ပိုက်ခိုင်းပြီးခြွာကျိန်လုံးနဲ့ရွှိန်ရွှိန်နဲ့အဲ့ဒါမိုးချိုးပြစ်တာကွာကျုပ်ခံလိုက်ရပါတော့လားဖြစ်ဖို့ပြောပါတယ်ကကြည်ဒီရတရားနာရှင်မရတို့လေသင်္ကန်းဝိပီရေလေးတို့တော့ခတ်တာပေါ်မရဘူးဘသူကပြောတာပုတ်ပေါက်ကွာငါကိုယ်တိုင်ခတ်ထည့်ထားတယ်ဟာခတ်ပါပြီရှင်မရကြည့်ဆိုပြီးခတ်ဆိုတော့ရေပါမလားဟုတ်ကဲဘုဆုဖေရမိလက်ထက်ရေကငါပေးပေးဆိုပြီးတရားနာပြီးသားမထင်မဲ့ကခတ်လို့တော့ဘွမ်းနဲ့ရှန်ကြဟာရှင်မယားရောက်ပါတော့ရှင်မယားတပြီတော့ခတ်တော့ရေတွေခတ်လို့ရှင်မယားခတ်တော့ရေတွေရှန်ကြလို့ဘယ်လိုဖြစ်တာလဲဖယားမုတ်ဆိုးတဲ့နတ်ထောင်ွယ်
မင်းအကုသူကတိတ်ပြီးတော့ပူပြင်းနေတယ်ကိုကွယ်အပူဆိုတာအကုသူလားကုသူလားဖြည်းစမ်းကြဲကြဲလေးအဲ့ဒီအကုသူအပူကြောင့်ရေတွေခမ်းတယ်နားတော်တော့အရှင်ဘုရားတပည့်တော်ရေတိုက်ပါဗျာအေးတိုက်မတိုက်မစိုးပြီးတရားနာပြရေခွဲနဲ့ကပ်ပြီးတော့မင်းပါဇာဟားရဆိုတိုက်မယ်လို့ဒီလိုပါဇာနာတိလိုက်တော့ तू အားမြလို့ရေခွဲလှမ်းကြိုက်ရေဖြောက်ကလေးပြောက်သွားရှင်ပဲတိုက်လေတိုက်တာပဲကွာရှင်ပဲရေမကြမလားတာမင်းလက်ကြီးလွတ်လေမင်းမအကုသို့တိတ်ပူပြင်းနေတယ်မင်းအကုသို့ကြောင့်ဟောဒီရေတွေခန်းကုန်တာကွာမင်းလက်လို့လဲလို့ဆိုပြီးတော့နောက်တကခတ်ပြီးတော့ဒီတိုင်းတိုက်တော့တော့ရဒီလိုတော့တဲ့ခမတရားနာဖြစ်တာကြီးဘလောက်တောင်တိုက်ရုံဆိုတော့ရေအိုးဆယ်လုံးကုန်သည်ရေအိုးဘယ်နှလုံးကုန်ဖြစ်သားဘယ်နှလုံးကုန်တယ်ကုသိုလ်ကြောင့်လားအကုသိုလ်ကြောင့်လားအကုသိုလ်အပူလားအေးလားအားတော့နော်ဆယ်လုံးကုန်ပြီမဲ့သူဘဝတပည့်တော်တောက်ချင်နေတယ်ဖခင်မဟုတ်ဆိုတဲ့မိအကုသို့တိတ်ပူပြင်းလို့ဟောဒီရေတွေခန့်ကုန်တာအဲ့ဒီအကုသို့တပည့်တော်ဘလို့လို့ရမလဲဖခင်မဟုတ်ဆိုတဲ့အကုသို့ကိုကုသို့နဲ့ဆေးကျွတ်မှာပေါ့ပရိသတ်ကြီးဘာနဲ့ဆေးကျွတ်မယ်ဖြေသားရင်တိဘရူပါနဲ့ဆေးကျွတ်မယ်မလဘဖျားတပီတော့ဆေးကျွတ်ခြင်းနဲ့ဖျားဆိုတော့တူတူပြောကြသူယဟန်ဝတ်ပေးလိုက်ပါဝတ်ပေးလိုက်ယဟန်ဝတ်ပေးလိုက်တဲ့ခမတရားနာပိသကြီးပိသကြီးတို့ဥယျာရတို့ဘဝအဖို့ဆိုရာကကံညာဝရိယပါဖေယျဖြည့်စမ်းရင်တပည့်တို့ပါရီပါလိမ့်အဲ့ဒါဘဝအဖို့လို့မှတ်ခဲ့ဘဝတန်ဖို့ဆိုတာပါပါလိမ့်သီလသမာဓိပညာပြောကြည့်ရအောင်ဘယ်နှမျိုးဒီတော့ယဟန်ဝိတ္တဆိုတော့တရားနာပိသယဟန်ဘွားရောက်ရောက်တရားနာ928သောသိက္ခာပုစောင့်ထိတ်နေသီလတမာရီထူထောင်စေမယ်လို့ဆိုပြီးတော့တမာတိဆိုတာတမထကိုခေါ်တယ်တမထဆိုတာတမာရီလို့ပဲဆိုတယ်ဘာဖြစ်လို့တမာရီထူထောင်ခိုင်းတာလဲနိဝရဏတရားတွေဝင်ရောက်ပွေနောက်ပြီးနှိမ့်ဆက်မှဆိုးလို့တမာရီနဲ့ကာကွယ်တာဘာနဲ့ကာကွယ်တာပြောသားရင်တပည့်တို့ဘာနဲ့ကာကွယ်တာဟုတ်ပြီဥစဉ်စီတရားအထုတ်ရင်သီလသမာဓိပညာဆိုတဲ့သုံးခုတို့ရင်သမာဓိထူထောင်တော့လို့ဆိုပြီးတော့တရားနာပြီးသာသစ်ပင်ကြီးအောင်ဘာကြီးအောင်ပလင်္ဂါပုစိတ်တော်တင်မခွေခိုင်းနေပေါ့ဥဇုကယပဏိဒခန္ဓာကိုယ်ဖြောင်းယုံနေထားခိုင်းသည်ပရိမုဂတတ္တိဥပါတွေတဝါရဲတတိနဲ့ဘာနဲ့လဲဖြည်းစားအားလို့ဘာနဲ့ကျုပ်ပြည့်တဲ့တရားနိုင်ရင်နာကျူးနှက်အောင်ရိုင်းနိုင်တဲ့အသိဉာဏ်နဲ့ယူရမယ်ဆိုတဲ့အသိရှိရမှာပေါ့မှန်ရလားဟဲ့တတိလေးနဲ့ကျုပ်ပြည့်တတ်တို့နာတိကနှကောင်းဖျားလိမ့်မယ်တတိလေးကစိတ်လေးထပ်ပြီးထားလိုက်တော့ဝါယောလီတက်ရုပ်ပရမတ်ဆိုတဲ့လေးတက်ကလေးဟာဝင်လိုက်ထွက်လိုက်ရှိသလားမရှိဘူးလားအားလုံးကြည်ကြည်လေးဖြေသားရှိတယ်နော်အဲ့ဒီဝါယောလီတက်ရုပ်ပရမတ်တရားလေးကိုမျက်လုံးစုံမှိတ်ပြီးတော့သူမှတ်ဘာပဲမဲလို့တရားနာပိသက်ရေတမာတိမရအောင်ဘာပြုလို့တမာတိမရသလဲသူ့လူဘဝတုန်းကဘာလုပ်ခဲ့
မဟုတ်ဆိုးပါဗျာပြောတယ်ဘာလုပ်ခဲ့ကုသိုလ်လုပ်ခဲ့ရလားအကုသိုလ်လုပ်ခဲ့ရဟောပြုလုပ်ခြင်းသည်ကံပြုလုပ်ခြင်းသည်အဲ့ဒီပြုလုပ်တဲ့ကံအတောက်ပံပေါ်လာတဲ့နမိတ်သည်ကံမနမိတ်ဘာနမိတ်သူပြုကြတာကုသိုလ်ပြုကြတာအကုသိုလ်ပြုခဲ့တာပေါ်လာတဲ့နမိတ်ကြတော့လေအကုသိုလ်နမိတ်တွေပေါ်လာရောဟဲ့ကြားရည်စင်းနေဝန်နေအောင်နေမွေတွေသူတက်ခရအကောင်းကြီးဦးတွေတန်လန်ထွက်လို့တွက်နှကောင်းတွေပစတ်တီသူတွေရရှမ်းကြသွေးတန်ရဲ့ရဲ့နဲ့နမပလဝိုင်းပြီးတော့ခိုက်တော်မဲ့စတော်မဲ့ဟံပါမနာသူ့မျက်လုံးနဲ့မြင်နေတယ်အဲ့လိုမြင်နေတာဘာကြောင့်လို့ဆိုတော့သူပြုတ်ခရအကုသိုလ်ကံကအထောက်ပံ့နေပေါ်လာတဲ့ကံမနမိတ်ဘာနမိတ်မယ်လာပြည့်တဲ့ကြီးချွေတီတီကြဟင်တရားနာပြည့်တဲ့တိရိစ္ဆာန်တွေကသူ့နောက်မှာပပလဲဝိုင်းပြီးတော့ဒါနဒါနနဲ့သိတဲ့ကောင်ကသိဦးရီထွက်တဲ့ကောင်ကထွက်မျက်လုံးနှကောင်ပါးစပ်တီးရသူတွေရှမ်းကြတဲ့ကောင်ကရှမ်းကြဆန်းငင်းဆန်းငင်းနဲ့လူလိမ့်ပြီးတော့អော်တဲ့ကောင်ကអော်နဲ့កម្មនមိတ်တွေပေါ်လာတော့သူតမာរីយပါဦးမလားချွေတီတီကြကြောက်ဟင်အိုးအေးတရားနာပြည့်တိုက်ရေအရှင်ဘုရားဦးစီပါတော့တပီတော့တရားအာမတုံရှင်တော်ဘုရားတပီတော့လူတော်တော်မယ်ဘုရားဒီဘာဖြစ်လို့တော့ဟဲ့တပီတော့မျက်လုံးမိတ်လိုက်တာဟိုကောင်တည်းကတပီတော့နာမဝိုင်းနေတာပဲဘုရားတိပိတော့ကြောက်တယ်ဗျာမဟုတ်ဆိုပြန်လို့တော့ပဲဗျာဦးဇင်ကြီးတဲ့နားထောင်တော့အကုသို့ကိုကုသို့နဲ့ဆေးကျွားပါပေါ့ပရိသတ်အကုသို့ဘာနဲ့ဆေးကျွားမယ်ဖြေးကြရလေးဘာနဲ့ဆေးကျွားမယ်မှန်လားပါဖျားတပိတော့လူထွက်တော့ပဲဗျာငါခွဲပြူလိုက်လို့လူထွက်ပြန်ရင်ဖြင့်သူဒီအပယ်လေးပါရောက်တော့မယ်ဖာလီပါလေတဏ္ဍာနဲ့တရားနာပြည့်တဲ့ကြီးဦးစင်းကြီးဖေယခိုနမတပန်းဆူသားတွေပုံထားတယ်တဲ့ဘာတွေပုံထားလဲအဲ့ဒီအဆူသားတွေတဲပြီးတော့ခုတ်ပုံပြီးတော့မီးမွေးစမ်းပါဘာလို့ခိုင်းတပန်းကအဆူလားအချောက်လားမီးတောက်ပါမလားတောက်စီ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 အစီရထွက်လိုက်ဟုတ်ဆိုညင်သွားလိုက်အစီရထွက်လိုက်ဟုတ်ဆိုညင်သွားလိုက်ဆိုတော့တရားနာပိသက်ရေခေါင်းနေတော့မူမီးပြောင်းတဲ့မုတ်ပွေလှက်ပတ်မွေးဘယ်လိုမွေးပေးမယ်မိကမတောက်ပါတောက်သလားအေးမတောက်တော့သူ့စိတ်ကပဲထဲမှာမိဘုံနဲ့ပါပါဖယားဖြေးဆိုင်ပဲထဲမှာအောက်တာတိတ်တိနီးနဲ့တမာရီကိုရအောင်ခိုင်းလိုက်တာပထမမျက်လုံးမိတ်ပြီးတော့တွက်လင်းဝင်လင်းပတ်စင်ကာလကမျက်လုံးဖိတ်လိုက်တန်နဲ့သူပြုတ်ကြတဲ့အကုသို့နမိတ်တွေပေါ်လာမပေါ်ဘူးလားအဲ့ဒါနဲ့အောက်တာသိတ္တိနီးနဲ့လှက်ပတ်ပြီးတော့မီးမွေခံလိုက်တော့ပရိသတ်မျက်လုံးမှိတ်လို့ရသေးလားသူစိတ်ကပဲထဲမှာမီးပုံထဲမှာမတောက်တော့သူကြည့်နေရတာပေါ့မွေလိုက်တင်းလေးရွှေလိုက်အဆူသားလေးစီစီထွက်လိုက်ငိမ့်သွားလိုက်ချွေတွေပြန်ပြီးတော့မွေနေတယ်ပေါ့အဲ့လိုသူမွေနေတော့တရားနာပရိသတ်ကြီးမထေမြတ်ကငရဲပြည်ကိုကြွားသွားတယ်ပြည်တိုင်းပဲကြွားသွားတယ်ဖြေးဆိုင်တပည့်တို့ပဲကြွားသွားတယ်ငရဲပြည်ကြွားသွားပြီငရဲမိလေးလက်နဲ့ညှပ်ယူလာဒီမှာသင်္ကန်းကြီးဘူဒီပတ်တိနဲ့မိပွေတော့ဦးစင်းကြီးဖယားကောင်းကောင်းထုပါကွာဦးစင်းကြီးဖယားမင်းမင်းမတောက်သေးဘူးလားအစိုးကြီးခိုင်းပြီးတော့မတောက်သေးဘူးလားတဲ့
အချောက်ခဲလဲတော့ဝုန်းနဲ့တောက်ပြောက်သွားရင်သူ့တမာတိဒီတက်မရှိတော့ဘူးလေဒါကြောင့်ဘာမွေးခိုင်းတာအစိုးမွေးခိုင်းပါတယ်ဖះပြောတာဘာမွေးခိုင်းတယ်အစိုးဤမိတောက်ပါမလားဟေ့မတောက်တော့တခြားစိတ်ရောက်သေးလားစိတ်ကဘယ်ထဲမှာတမာတိအဲ့ဒါနဲ့ငရဲမိလေးယူလာပြီးတော့အခုဒီမွေးမရသေးဘူးလားတဲ့ကိုရင်းမစားဘူးအစိုးဤမွေးခိုင်းပြီးတော့เอ๊ะๆๆกาวบีธรรมเมียนล่ะกว่างเยมีบาบีเมื้อมวยไม่ได้งามวยปะเมมวยยาแกอาจีจีสู่อีโหแกมีขนาดนอกซอกสู่พี่แล้วเตยนาปิตายงเยมีลีบาบีลีวงเล็บปิดแท้ไล่ตาปยารองปลอกกว่าပါပြောက်သွားဟာအရှင်မရရောပါတော့အရှင်မရပြာတော့မတွေ့တော့ဘုရားဦးဇင်ကြီးတဲ့နတ်ထောင်ခွဲအကုသိုလ်ကုသိုလ်နဲ့ဆေချောရမည်တကယ်လို့မင်းအဲ့ဒီအကုသိုလ်ကုသိုလ်နဲ့ဝိပဿနာအပ်ထုတ်ပဲနဲ့နေခဲ့ရင်မင်းအဲ့ဒီငရဲမိနဲ့တွေ့လိမ့်မယ်တဲ့ဗာမိနဲ့တွေ့ဖြေးဆိုင်တပည့်တို့ဗာမိနဲ့တွေ့မယ်မှလားဗျာဖျားတပည့်တို့ကြောက်လားဗျာအေးဒီလောက်ပြင်းတဲ့ငရဲမိမင်းမျက်စိဒိဋ္ဌဓမ္မဝိရဏိယကံကြည့်တွေ့နေပြီဒါရောက်ဦးဇင်ကြီးတဲ့ရမ်းဘွားဆိုတာရခဲ့ဗာပြီချင်းဒါယောငရဲ့မိကိုကြောက်ချင်တော့တရားအထုဝမိဘာအထုဝမိပါမိကိုကြောက်ချင်ကျုပ်ပြည်တကြီးကိုကြောက်သလားမကြောက်ဘူးလားမပြောတဲ့လူတွေကြောက်ဘူးစင်းနေတယ်ကြောက်သလားမကြောက်ဘူးလားဘာနဲ့ဈေးကျွတ်မယ်အကုသိုလ်ကိုကုသိုလ်နဲ့ဆေးကြွားပါပေါ့။ကောင်းပြီဦးစင်းကြီးကိုင်ကောင်းပြီ။ဆက်လက်ပြီးအထုတော်လို့မိတော်မူတော်လေးသစ်ပင်အောင်ပဲအောင်။တွားပြီးထိုင်ပထမသီလပြေစောင်းစောင့်ထိုင်ခဲ့ပြီးပြီ။တမာရီလို့ဆိုတဲ့တရားနဲ့ပြီးတော့ဝါယောလီတဲ့ရုပ်ပရမတရားလေးဝေမှုတော်မူတိနကုတတိကြပြုတ်ပြီးတော့လေအထုတ်တဲ့အချိန်မထင်မြတ်ကဦးဇင်ကြီးတဲ့မြန်မြတ်သမားရိရအောင်ခန္ဓာနာနီးနဲ့အထုတ်ရမည်ဘာနီးနဲ့အထုတ်ပြောတာရင်ဘာနီးခန္ဓာနာနီးပါဠိလိုပြောတာမြန်မာလိုပြောတော့ဂဏန်းသင်္ချာနဲ့ရေတွက်ပြီးမှတ်ရမယ်ထွက်လင်းဝင်လေး1ထွက်လင်းဝင်လေး2ထွက်လင်းဝင်လေး3ထွက်လင်းဝင်လေး4ထွက်လင်းဝင်လေး5နောက်ပြန်စမယ်ထွက်လင်းဝင်လေး1ထွက်လင်းဝင်လေး2ထွက်လင်းဝင်လေး3ထွက်လင်းဝင်လေး4ထွက်လင်းဝင်လေး5ထွက်လင်းဝင်လေး6တိက္ကဏိ5တိက္ကဏိ6တိက္ကဏိကိုတိက္ကဏိ7တိက္ကဏိကိုတိက္ကဏိ30အမှတ်ကိုစိတ်စိတ်ကလေးဖတ်ပါတဲ့ဘယ်လိုမှားရမလဲဖြေစားရင်တပည့်တို့ဘယ်လိုမှားရမလဲအမှတ်စိတ်စိတ်မှတ်ရင်နဲ့ကိလေသာရှားမွေလာနိုင်ဘူးတဲ့နိဝရဏတရားကမ္မစနာနိဝရဏဗျာဝရဏနိဝရဏစရဲတရားတွေဝင်မလာတော့ဘူးတဲ့အဲ့လိုဝင်မလာရင်စိတ်ကလေးသည်ကြီးနေမလားနောက်နေမလားဖြစ်သားကြီးကြီးနေမလားနောက်နေမလားတမာရီပေါ့ထွက်လေဝင်လေးတုတ်တယ်လွေးနေထွက်လေဝင်လေးသုံးထွက်လေဝင်လေးလေးထွက်လေဝင်လေးငါတိက္ကဏိငါတိက္ကဏိ6တိက္ကဏိကောတိက္ကဏိ7တိက္ကဏိဟိုတိက္ကဏိ30အထောပြီးတော့မှတ်နေတယ်ပေါ့တမာရီထူတော်သည်ပြောသားရင်တပည့်တို့ဘာထူတော်သည်အဲ့လိုထူတော်တဲ့အခါမှာဌိနာမိတ်တဝင်လာတယ်ဘာဝင်လာဌိနာဆိုတာမိတ်တဆိုတာဘာခေါ်လဲကိုသီးကိုဟောပေါ့သူကမသိလို့လာနေသူကပြေမွတ်တို့မြာမိကွန်းထုတ်တယ်နောက်ဝတ်တိတဲ့မဲဦးမယ်ပြောမယ်နော်ဌိနာဆိုတာထိုင်းတာမိတ္တာဆိုတာဖိုင်းတာ
ိုင်းမိုင်းနဲ့စိတ်တွေဝင်လာတယ်ဟုတ်တလားမဟုတ်ဘူးလားပြောသမ်းကြည်ကြလေးတရားနာလို့မြတ်ရည်စရာလေးမြတ်ထဲပြောင်းတဖြည်းဖြည်းနဲ့ခေါင်းကိုက်လာပါဝင်လာလေဌိနမိတ်တာပြောပါလေဘုရားလည်းဟောတယ်ရတောင်ကြီးမျက်နှာဇုတ်ပိတ်ဘုရားလည်းနာတယ်တဖြည်းဖြည်းခေါင်းငိုက်ဆိုင်ချမြေကြီးနှစ်ဖူးနဲ့ဆောင်ပြက်ကောင်းမကောင်းမညီတရားဝဲလာအိတ်နေတာလည်းငါအိတ်နံမဟုတ်တဲ့အာယုံပြုတ်နေတာပါပြုတ်နေတာတရားဝဲသိတော့သာရုခေါ်တယ်လေရှိသလားမရှိဘူးလားဟဲ့ဘယ်မှာပါလိမ့်ပါဝါကမဝါကမတက်တယ်လူလုံးတာချီလေးသူကဝါကမကိုတော်တော်တတ်သွားနေပါကြည်အဲ့ဒီလိုဌိနမိတ်တမွေအောင်ခဏနနီးနဲ့တင်ချာရစ်တော့ပြီးမှတ်ခိုင်းမှတ်ခိုင်းတဲ့ချိန်မှာပဲလဲဌိနမိတ်တဝင်းလာဝင်းလာတော့ဘာလို့ရုံဆိုတော့ကောက်ရိုးဘုံကကိုရွတ်ခွေကိုရွတ်ကောက်ရိုးတွေသွားယူပြီးကရွတ်ခွေလုံးပြီးတိုက်ပါလို့ပြောသမ်းကြည်ကြည်လေးချမ်းနေတော့ကရွတ်ခွေလုံးပြီးအဲ့ဒီကရွတ်ခွေရေဆုပ်ပြီးခေါင်းမော့တစ်ခွေတင်ထားခေါင်းမော့နောက်တစ်ခွေဆုပ်ပြီးအောက်မှာတစ်ခုခုထိုင်ထားတယ်ဒီတော့ခေါင်းမော့မှာတင်ထားကရွတ်ခွေရရေဆုပ်လိုက်တဲ့ကောက်ရိုးတွေစီးပြီးတော့ကျသလားမကျဘူးလားအိမ်ငှိုက်လို့ရသေးလားခြိနာမိတာဝင်လို့မရဘူးဟေ့မရတော့တရားနာပိတဆက်လက်ပြီးအထုတ်လိုက်တဲ့ခါမှာပြီတမရီထူရောင်းလို့လည်းတည်ကြည်မှုရလာပါလေရောခန္ဓာရှိဉာဏ်နဲ့ပြန်ကြည့်လိုက်တဲ့ခါမှာတော့ကျုပ်ပြစ်တာကြီးတို့ဥယျာရတို့ဟောဒီခန္ဓာကြီးဟာခန္ဓာဘယ်နှပါးရှိနေတယ်ဖြည့်သေးတပည့်တို့သာသာရာလေးဘယ်နှပါးရှိနေတယ်အတန်လေးထွက်ပြေးရင်ကုသတမျိုးတိုးရမှာပေါ့ဓမ္မဒေသနာတဲ့ဘယ်နှပါးဘာတွေပါလိမ့ပြေသတုဒီနားမှာအာဇီယောင်းနဲ့ဆိုင်ရှိသေးတာဒီလောက်အများကြီးကိုပြေသထောင်တော့ကြည့်နေအတန်းရူပဲခန္ဓာဝေဒနာခန္ဓာခန္ဓာခန္ဓာသူကနောက်ကခန္ဓာပဲပေါ်တာရှေ့ရပဲနေမှမသိပြေသကြီးခန္ဓာပဲနှစ်ပါးကဲကျုပ်တိုင်းပြေးမယ်ပြန်ဆိုရူပဲခန္ဓာဝေဒနာခန္ဓာသင်ညေခန္ဓာသင်္ခါရခန္ဓာဝိညာဉ်ရဲ့ခန္ဓာပြောကြည့်မယ်သိတဲ့တောင်းခွဲစုပေါက်ပါစေတော်သွားပြီလေရသွားပြီလေခန္ဓာဘယ်နှပါးနံပါတ်၁ပါလေဟိရုပ်ပတိတိရူပံယုတ်တရားသည်ဖောက်ပြန်ယုတ်တရားသည်အုတ်ကျိုးပိသထိုင်တရားနာထုံလိုက်ကျင်လိုက်ကဲလိုက်ကဲလိုက်ညောင်းလိုက်ညောင်းလိုက်တောင်းလိုက်တင်းလိုက်ပူလိုက်လိုက်ထုံလိုက်ကျင်လိုက်ကဲလိုက်ခဲလိုက်ရှိသလားမရှိဘူးလားသူကခုမှပြောတာတိုးဖြစ်တာကြာလှအဲ့ဒါဘာဖြစ်တာလဲဖောက်ပြန်ပြနေတာပြောစမ်းဘာဖြစ်နေတာလဲဘယ်မှာပါလိမ့်ဘာနဲ့ကြည့်လို့သိတာအဲ့ဒီဖောက်ပြန်တာကင်ပြလို့ရလို့ဒါလည်းမမြင်ဘူးတို့လိုက်ကျင်လိုက်ကလည်းကလည်းညောင်းလိုက်ညောင်းလိုက်တောက်လိုက်တင်းလိုက်ပူလိုက်လားစစ်စစ်လေးလေရော့ရော့မော့မော့နဲ့ဝေဒနာတွေပေါ်နေသလားပေါ်မနေဘူးလားဟေ့ဘယ်မှာပါလိမ့်ဘာနဲ့ကြည့်လို့သိတာဝေဒနာခံရလို့မမြင်ဘူးဘယ်နဲ့တို့နဲ့ဘယ်နဲ့ကျင်ကတည်းကတောင်းနေတင်းနေလို့ကြိုက်သလိုမှတ်ရှေ့ကမှတ်လိုက်နောက်ကပြက်လိုက်ပဲမြဲသလားမမြဲဘူးလားဖြစ်ပြီးတော့ဘယ်မှလဲတပည့်တို့ဒါလည်းမမြဲဘူးထုံလိုက်ကျင်လိုက်ကလည်းကလည်းညောင်းလိုက်ညောင်းလိုက်တောင်းလိုက်တင်းနေပူလိုက်လားစစ်စစ်လေးလျော့ရမော့မော့ဆိုတဲ့ဝေဒနာတွေပေါ်လာတာတို့မနေနိုင်တော့
เลไลเปียงไลซองไลชุยไลกุยไลซ้ายไลหนิไลเน่ไลปิ้วไลเปลี่ยนไลลุบไปอ่ะดาลุบไม่ไปอ่ะล่ะเปลุลุตัวเลยยะลุล่ะผิดพี่တော့เบ้มาบาเลยบาเนจิโลติติงคาริขันน่ะละบ่มีอยู่ยกเยวรณติญาติงคาระตะบะตะวะนี่มาติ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 เน่อติสิทธิ์กลิดิวิญญาณะขันน่ะสิทธิ์สุราติตะดอตะบอสิทธิ์สุราบาล่ะ အဲ့ဒီအသိစိတ်ကရှိရသေးတယ်နောက်ကမေးလိုက်ပြောင်းလိုက်လေဟုတ်မဟုတ်မြဲသလားမမြဲဘူးလားဖြစ်ပြီးတော့ဘာနဲ့ကြည်တာအဲ့ဒီခန္ဓာ၅ပါးကိုချုပ်ရင်ဘာနဲ့ပါတရားယုတ်နဲ့နံရူပခန္ဓာသည်ယုတ်ဝရဏခန္ဓာသည်ယက္ခန္ဓာသင်္ခါရခန္ဓာဝိညာဏခန္ဓာ၄ပါးသည်နာခန္ဓာ၄ပါးသူတို့၄ခုစုပေါင်းရင်တစ်ခုပဲရမယ်နံယုတ်နဲ့အဲ့ဒီယုတ်နံနှစ်ပေါင်း ခန္ဓာရှိကိုဉာဏ်နဲ့ကြည့်တော့မြဲတယ်တရားတွေလာမမြဲတဲ့တရားတွေဖြစ်ပြီးတော့ဘယ်မှာပါလိမ့်ဘာနဲ့ကြည့်ရသမုဒိယဓမ္မနုပါတိဝါကာသမိဝိဟရတိဖြစ်လာရင်လေဖြစ်တယ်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 
ထုတ်ပါသမုဒိယဝယဓမ္မနုပါတိဝါကသမယူရိဖြစ်ပြီးတော့ဝယဓမ္မနုပါတိဝါကသမီပြက်သွားရင်လေပြက်တယ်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 ပြက်ပါလားရေလို့အပြက်တဘာဝါလီကိုတိပါရှုပါမဘာပွားများထုတ်ပါသမုဒိယဝယဓမ္မနုပါတိဝါကသမေဝရတိဖြစ်ပြီးပြက်တယ်လို့ဆိုတော့မြဲလို့လားမမြဲလို့လားโอ้มะเมเรขันธาจีผิดผิดแต่ตบาวะธรรมฤษีนี่แหละอนิจจขันธาโกบาขันธาโกเดละซะมะเปียผิดผิดแต่นี่ล่ะฤตุ่ยไล่เมินไล่ตีไล่ย่ารอสินเยดล่ะชันดาดล่ะโอ้มะผิดเนี่ยลูกตะลูกไม่อ่ะมะเป็ดเนี่ยตะลูกไม่อ่ะเปลี่ยนไปจี้ไล่เปลี่ยนน่ะผิดแต่นี่ตบาวะธรรมฤษีအရှိကိုသိအောင်ကြည်လိုက်ပြန်တော့တဲဆင်းရဲ့သကိုဒုက္ခခန္ဓာကိုဘာခန္ဓာကိုအဲ့ဒီဒုက္ခကြီးကိုမဖြစ်နဲ့လို့တားလို့ရပါမလားငွေပေးပြီးတော့ချော့မြည်လို့ရပါမလားအမိန်ပေးပြီးတော့တားလို့ရပါမလားမရတာပိုင်လို့လားမပိုင်လို့လားနိုင်လို့လားမနိုင်လို့လားမြူမြမနိုင်ငါမပိုက်ပဲအကြီးရရင်ကွက်ပြက်ပြူပြီးချုပ်တီးမြမပိုက်နဲ့အနတ္တခန္ဓာကိုယ်လို့ခန္ဓာရှိကိုညံ့နဲ့ကြည်လိုက်ပြန်တဲ့ခံမာတော့ကျောပြေတကြီးလို့ဝိယောရတို့ဝိပဿနာသဘောကဓမ္မနဲ့ကြည့်မယ်ဆိုရင်ခန္ဓာကိုညံ့နဲ့ကြည်လိုက်တော့အနေစာဒုက္ခအနတ္တပါဘုရားပြောကြည့်စမ်းပါလေပါလေအနေစာရိကာရဏိနပတ္တိဝိပဒနာအနေစာစရဲ့လက္ခဏာခန္ဓာသူညာနဲ့ကြည့်ရမယ်အနေစာဒုက္ခအနတ္တအမှန်ရှိညာနဲ့သိတာအထုတ်တာဝိပဒနာလို့ခေါ်သည်အဲဒီဝိပဒနာလို့လည်းအထုတ်လိုက်ပါလျော်တရားနာပိသကြီးမုတ်ဆိုးပွားမှလာတဲ့ယဟန်ကြီးသည်မထင်မြတ်မိန်တော်မူတဲ့တရားကြီးကြီးတစ်ပေါက်တောက်လိုက်ရတာနဲ့သုံးမနဲ့သုံးဖို့တန်၍အနာဂံကြီးဖြစ်ရလေတော့သတိပါဖြစ်သွားလိုက်သုံးမနဲ့သုံးဖို့ရပြီလို့ဆိုတော့နိဗ္ဗာန်ရပြီပေါ့ဥပါဒနာဥပါဒရမဏ္ဍအနုတ္တရောတုဏ္ဏီပပကိတမေတုမမတံဝမာလူတော်ငါရီတဲ့အသာသာအသာစာချုတဲ့ဘလူကြီးဗမာနသူမြတ်အသက်တပ်ပြီးမဆိုင်ငါမနေနိုင်တဲ့ဘဝ
อกุระมะติเมนะตุ่ยคามะงาดีอกุตุกินสินลุกุโตอสินใส่มาเก่งปิ่ดอเนยะเกบีดีกุโตอสินโซเดเยจีตะบอกโซเดเตียจีจีกาเลงะบัวอะต่วยเปียนไปจี้ไลเปียนยินภิ่นณะตองนองดูดีเตียนะปิ่ดอัตตมะปายสาลุเมียเดบวะมายนะหิ ไอ้บัวนี่ตูเมียอัตตะป้องเมียสว่าตัดสาเกราดิอ่ะกุตุรุขอมะล่ะอกุตุรุขอมะไอ้อกุตุอกุเตียเยจีตะบอกตอกไล่ตันเนี่ยต้องมะเนี่ยต้องผู้ยัดทวาจินดิอกุตุกุตุเนี่ยเสียจ้อเด้ลูกตะบอกป่าวบาเนี่ยเสียจ้ออุปันเนะอุปรมันนะนี่มนุตรอตุณะดิปาปะกิธรรมิดุมามัตตังวะมาลุตอ งาดีเตยะตะเป้ปะมานะอตาสาจุเตบลุบัวปะมานะอภิเนกะอกุระมะติเมติยาเยสีเลตอกไลตะกะมาปิ่งจาเป็ดเนเยมะเตนดะโลกินเสปะเปี่ยวจอตันตระรอจีนายงาดีอเปี่ยวจีเปี่ยวยะลีร้อตรีบาตะบอกเลย ပါရည်ကြီးပါလေတရားရည်ကြီးဖြေးဆိုင်ပါရည်ကြီးကဲဘုံပြုံးမယ်ကျုပ်ပြတာလေအခုတရားတရားတရားမှမြတ်ကမှတလူတန်းပြီးတော့ဒီနေ့ဟောတဲ့ဒေသနာဓမ္မနဲ့ပြန်နှိုင်းရှင်တင်ကြည့်ရင်အကုသို့လောက်ခရာရှိသလားမရှိဘူးလားအတိတ်ကြံခဲ့ပြီရကုပိစ္ဆုတ်ပံဆက်ဆက်တရားနာတဲ့အချိန်လေးမှာ กุตุสิทธิ์เนี่ยนาล่ะอกุตุสิทธิ์เนี่ยนาอะไรกุตุสิทธิ์อสินเล่ป้อในแต่ฉิมอกุตุဝင်ลาได้ล่ะเฮ้เอ้อตะยายีจีอโจเว่หมายเห็นล่ะพี่ตัจจีไอ้มานี่ดีอติสิทธิ์นี่ဝင်บ่มล่ะเฮ้ทุยาเลบะกิสะอวะเนี่ยตุยเมขอเมเปาะเมสุเมจำเมสีเมซะดิป้อ အခုကျုပ်ကကျုပ်ပြည့်တတ်တရားတွေဟောနေတယ်ကျုပ်ပြည့်တတ်တရားပေါ်အာယုနှလုံးသွင်းနေတဲ့အချိန်လေးစီကုသိုလ်အစဉ်လေးရှားနေသလားရမနေဘူးလားအဲ့ဒါတရားနာခြင်းအကျိုးပဲမှန်ရလားပြည့်တတ်ကြီးဒါကြောင့်ဘာတပေါက်ရေကြီးတပေါက်တောက်လိုက်တန်နဲ့ဟောအပယ်လေးဖေးမှလွတ်မသွားဘူးလားဟဲ့မှန်ရလားပြည့်တတ်ကြီးအဲ့တခုပြောစရာရှိတယ် အကုသို့ကုသို့နဲ့ဆေးကြောလို့ရှင်းကြရလို့ဘုန်းကြီးပြောခဲ့ပြောဦးလားဒါပေမဲ့ဆေးကြောလို့မရတဲ့အကုသို့က၅မျိုးရှိသေးတယ်ဘယ်နှမျိုးပိဉ္စနန္ဒရိယက၅ပါးထိုက်ထားရင်ခင်ဗျားတို့ကြိုက်တဲ့လောက်ကုသို့ပြုမရတော့ဘာသာနော်ပိဉ္စနန္ဒရိယက၅ပါးပါဗျာပြောသမ်းဘယ်နှပါး အပိသမေအမိသမေယန္နာသမေဖရာသွေးစည်းတရားပြုမေနှံငါအသင်ခွဲမေငါးခုခုနှစ်ခုပြောကြည့်တို့ကြဖုန်းကြီးသမေမလုံးနဲ့နော် သူတို့လည်းကြောက်ရသေးတာချော်တော့ငေါ်ပြီးဟိုတပွဲမှာတော့မေးတယ်အဲ့ဒါယန္တာသမှာဆိုတော့မပေါ့မနဲ့ဘုန်းကြီးသမယ်ဟာမေးတိုက်ပြေစံနန္ဒရိယကဘယ်နှပါဘာလဲအဖေသမယ်အမေသမယ်ယန္တာသမယ်ဖရာသွေးစည်းတရားပြုမယ်နှံငါ့ကိုအသင်ခွဲမယ်ဘယ်နှမျိုးပြောရရမရရ ไอ้เสพพงเปียวมั้ยเนาะอยัตติสะตอกซ้าပြီးတော့အခုသတင်းစာတွေတွေ့တယ်ဖေကိုမေကိုပြန်တတ်တယ်လူတွေရှိတယ်ကြောက်စရာကောင်းတယ်เนาะမှန်ရလားကိုမေကိုပြန်တတ်လို့ကိုဖေကိုပြန်တတ်တယ်လူလည်းမရှိဘူးလားဒေဝရဂိုင်းလာတော့ပြောတတ်ဘူးကျို့တို့အိန္ဒိယဘုရားဘူးကြွားတော့တောက်တိ
เจตวันเจ้าก็ဝင်မဲ့လမ်းမတိုင်ခင်ဒီလမ်းမှာရှိလမ်းမှာရှိတော့ကျွတ်တော့သွားတာဝါကောင်းလာကြီးစပါးမင်းเนี่ยနှစ်တောင်လောက်ရှိနေစိတ်ဆုပ်အဲ့ဒီအလေကောင်းမှာပိဒါဖွေးနေွက်နေတဲ့နေရာကြီးတနေရာတွေ့တန်းမေးတယ်စကားပြန်ဟူအလေကောင်းစိတ်ဆုပ်နေရဲ့ဂျားထဲမှာကွက်ပြီးဖြူနေရဲ့အဲ့ဒါဘာတော့လို့ ဒီဝရမြည်မြူတဲ့နေရာတဲ့။ဘာမြည်မြူတဲ့နေရာ။ဝေးတော့တရားနာပြတဲ့လက်ခွင့်နဲ့စင်မွာရှုံနေဖွက်ဒီမျော့နေနေဆိုတော့ကျွတ်တော့ကြောက်လို့မစင်းရတော့အမှန်ကြောက်နေဆိုကြီး။မြက်ကလေးတပင်းတော့မပေါ့ဘူး။ရှိတယ်တောက်ထိနားပါလေ။အဲ့ဒါဘုရားကိုကန့်လန့်တိုက်ပြီးတော့ဘုရားနဲ့တွေ့တာတော့မကြုတ်ဘူး။ဒါအဲ့ဒါမြတ်စွာဘုရားနဲ့ ရောက်ဖအရင်ရောက်ဖအရင်အရင်ဖြစ်ပေမဲ့လို့ကံကြီးထိုက်ထားရင်ဖရာကယ်လို့ရပါမလားဟဲ့ပြောတယ်ရပါမလားရဘူးဖရာနဲ့တွေ့တိုင်းကြွပါမလားသူ့အကုသူကသိကြီးနေတယ်ကယ်လို့ကိုမရဘူးဒါကြောင့်တရားနာပိသာဖုံပြောမယ်ဒေဝရမြည်မြည်တဲ့နေရာတဲ့ဆိုတော့ဒေဝရကဂိုင်းခွဲတာ တုံးနဲ့ရိုက်ခွဲတာမဟုတ်ဘူးနော်။ပစံနဲ့ဝစီနဲ့ခွဲတာ။ဖာနဲ့ခွဲတာ။ဝစီပြရာအဲ့ဒီအကုသို့ပဲ။ကျွတ်တော်မှာပြောင်းနေကြည်တော်မြတ်တပင်မှာပေါ့ဘူးဝါကောင်းလာကြီးစိတ်ဆိုတယ်ဇဘာကြီးကောင်းနေတဲ့ချိန်။မေးတော့ဒီဝရမြည်ပြတဲ့နေရာ။ကျွတ်တော်လည်းရှင်နေဘွက်ဒီနဲ့ဆိုမစင်းရဲ့လို့လွေးပဲဆိုသွားကြည့်မှာပေါ့လေ။ အဲ့ဒါမြတ်စွာဘုရားရောက်ဖအရင်ဖြစ်ပေမဲ့လို့သူ့ရဲ့ကံကသိပ်ပြီးတော့ကြီးမားတဲ့ကံပြူထားတော့ကုသိုလ်ပြုလို့ရပါဦးမလားဒါလေးတခုတော့သတိထားမှာပေါ့မှန်ရလားပြည်သက်ကြီးကြိုက်ကြည့်တော့ဒီနေ့ဥယျာဝရပြည်တာဗါတဲ့ဘာကြီးကြီးလဲဟဲ့တရားမှတရားဒကံများလဲပဲဒီတရားနဲ့အတိပေးလိုက်ရတဲ့အကြောင်းကြောင့်ဟော ကျုပ်ပြည့်တတ်ကြီးရောအဲ့ဒီအကြောင်းလေးသိမသွားဘူးလားရှောင်ကျင်လို့မရဘူးလားတရားအားထုတ်လို့မရဘူးလားတရားအားထုတ်မှငရဲကလွတ်မယ်အပယ်ငရဲမိကလွတ်မယ်လို့မိတ်လိုက်တာနဲ့ငရဲမိသည်ပရိသတ်ကြောက်စရာမကောင်းဘူးလားဒါတွေ့တော့မှကြောက်တော့မှဝိပဿနာလို့ လုတ်တယ်လို့ဆိုတော့ကျုပ်ပြည့်တတ်တို့ဘုံဘုံတို့လည်းပဲဘာပဲဖြစ်ဖြစ်အစ္စဝကိစ္စကတ္တပံကောစိညာမရဏံသူဝေဒီနေ့ရမယ်ကုသိုလ်ဒီနေ့ယူထားတဲ့မနှက်ဖန်မသေးကြဘူးတဲ့ဒီနေ့ရမယ်ကုသိုလ်ပြောတာဒီနေ့ရမယ်ကုသိုလ်မနှက်ဖန်သေးကြပါမလားဟဲ့ဒါလေးတလုံးကောင်းနဲ့ထည့်တာသိမ့်ပေါင်းများစွာလှူမှအလှူလို့ဘုရားကတတ်မှတ်ပြောထားတာ မပါဘူးနော်ပန်းတပွင့်ကတ်လေကုသိုလ်ပဲရေချမ်းတစ်ခွက်ကတ်လေဆုံးလေးတစ်စွန်းလှူလေရဖို့လိုမလိုဒါလေးကိုသတိထားမှာပေါ့နော်ကိုင်းဒီတော့တရားနာပြည့်တတ်ရည်ဒီနေ့ပြည့်တဲ့နာမည်ပါတဲ့ယေကြည်တပေါ့ဘာယေကြည်ပါလိမ့်အဲ့ဒီတရားကြီးဒီပေါ့တောက်လိုက်ရဒါနဲ့အပယ်ပေးရလွတ်မသွားဘူးလားဟဲ့ဂျေဇုရှိမရှိ ကိုင်းဂျေဇုရှိရင်တော်လောက်ပြီပေါ့။နောက်ခမရတော့တဲ့အိတ်ချင်းနဲ့ကျုပ်လက်ဂျေးကြီးနဲ့နှုတ်သဘောတူသိညာစို့။ခမရတို့လည်းချမ်းနဲ့ကျုပ်လက်အေးတယ်လေ။မှန်ရလားဟဲ့။အကြာကြီးလည်းကျုပ်လက်မရနိုင်ဘူး။လေတလမဲမဲလို့။အမလေးကျုပ်လေးအနှံ့သွားတာသီးလား။ဆက်ကားနိုင်ငံရှိသွားပြီ။ အင်္ဂလိပ်လိုလည်းဒရုံးမတတ်ဘူးတို့လည်းမတတ်တာရှိရင်တည်းကြီးတော့မတတ်ဘူးနှလုံးတော့တတ်တယ်ဘာတတ်ဘာကိုတတ်တဲ့နှလုံးကိုသိတယ်လေကျုပ်ကိုရွှင်ရွှာရွှင်ရွှင်ပြပြောင်းကြောက် yes မမထဏပြော no ဒီနှလုံးနဲ့15နိုင်ငံပြန်လာဘယ်နိုင်ငံနှံ့နေတာပဲသွားတာ ကန်ရှိပါစေတော့တောင်ကိုရီးယားရောက်တော့တခါကြီးတယောက်ကကျုပ်တပ်ပုံရိုက်
ဒါလည်းရိုက်ဘာဖြစ်လို့ရိုက်တာလို့သူတို့ဂိုရီယာဖျားနဲ့တူလို့ကျုပ်ကိုမင်းငါလည်းဖျားနေတော့သူရှိတဲ့ဓာတ်ပုံအဲ့ဒါရိုက်ထားတာသူတို့စီကဘာသာမဲ့ဒါပေမဲ့ကျွတ်တွေ့လောက်တော့ချီတယ်ကိုရီးယားဘုန်းကြီးကဒီတို့မိကိုရောင်ဝမ်းဆက်ဟိုပေါင်းမိနေလေကရုံးတော့ကရုံးမယ်သူကတောင်းနေမှနေတယ်ကပ်ပီယာလောက်တာတော့ဗမာကူနဲ့တွေ့28သိန်းရတယ်ကပ်ပီယာမငါတော့သွားလို့ချင်သေးပေါ့ဆိုရာတရားနာတွေ့တယ်ဒါပေမဲ့ဂျပန်ရောက်တော့ဂျပန်ဘုန်းကြီးမိတော့မတွေ့ဘူးကျပဘုန်းကြီးတွေ့ချင်လို့ပုတ်တဲ့ဒီချိန်မရှိဘူးသူတို့ပူဇော်ခံနေကြမှာအဲ့ဒီအဝေဝေပြီးတော့ပူဇော်ခံတာတဲ့တာမန်အချိန်ကတော့ဒီလူလူတွေလိုပဲတဲ့သားတွေသမီးတွေနဲ့အိမ်တော်နဲ့ကျပဘုန်းကြီးတဲ့ပါတော့ဟာသူတို့တွေ့တာဆိုအလွန်ပဲဂျပန်ဘုန်းကြီးကအိမ်တော်ပြုတ်ရတယ်တဲ့။ဘာပြုတ်ရ Now ဝေချင်းလဲအဲ့ဒီသူတို့ကမွေးတဲ့သားမဝေလို့ရတယ်။တို့တို့ဝေချင်းတဲ့လူဝေလို့ဘုရားကိုသူတို့စီကဝေချင်းအဲ့ဒီဂျပန်ဘုန်းကြီးကမွေးတဲ့သားမယောက်ျားလေးဘုန်းကြီးပြန်လုပ်လို့ရတယ်။ကိုရီးယားကတော့အဲ့လိုမဟုတ်ဘူး။အကျေပါမှာမေးလာခဲ့တချို့လည်းမေးတဲ့ရှင်များအဲ့ဒီနိုင်ငံကြီးလျှောက်တော့ဘာသွားလောက်တာလဲလျှောက်ကြည့်တာပဲဘာလောက်တာလဲအမကမကူရာဆိုတာရှိတယ်လေဂျပန်ဖျားជីជីជីချင်းတို့အဲ့ဒါတွေကတော့များများပါပဲကိုရီးယားတောင်ပိုင်းတောင်ပိုင်းရဲ့သူတို့ကိုရီးယားကမြေတောင်နေပြီ900ခိုင်နှုန်းလောက်ရှိမြေပြင်က300ခိုင်နှုန်းပဲရှိတယ်တဲ့တနိုင်ငံလုံးပေါ့လေအဲ့ဒါတွေ့တယ်ဂျပန်ရောက်တော့ငါလည်းလေရောက်ဖို့တဲ့လူဒီအများကြီးရှိမှာပါဒီနိုင်ငံမှာတော့ဒီလောက်သူတို့နိုင်ငံထုတ်တဲ့ကားတွေများနေရင်ဟိုကြရင်တို့ဘလို့သွားရမလဲမသိတွေးတာပေါ့ပြောဆိုရွေ့ရွေ့ရမှာလားအပေါ်မှာဘာမှသိမရှိဘာမှရှိကားမြေရောက်ထဲမှာငါတက်ယထာရှိတယ်ပါရှိတယ်နှစ်မိနစ်တစ်စင်နှစ်မိနစ်တစ်စင်နောက်ပြီးတော့တို့ဟိုပါဆူလာပြားလာအဲ့ဒါတွေရထားလမ်းဟိုဘက်တွေပဲကျက်ပြီးကုန်ထားပြီးအဲ့ဒီကရတယ်လျှက်စစ်နဲ့ဒီရထားကိုပြန်ပြေးခိုင်းတယ်ဂျပန်မှာလေတွေ့ခဲ့တယ်ဒါဒီလျှောက်ပြောလဲကုန်မှာမဟုတ်ဘူးနော်မကုန်မဲပြောချင်သေးတယ်မထောက်အောင်မလားသူကတဲ့တယ်လေးရှိတော့တယ်သူတို့အိတ်ချင်နေပြီအေးနေပြီအမလေးကျုပ်တည်တယ်ခမရတို့ကတော်သေးတယ်ပေါင်းထားလို့ဒီမှာဘာမှမရှိဘူးကိုကြီးလည်းမဆောင်ဘူးဖိုးကြီးဘဝလွဲလာပြောလာကြကြလေးအဲ့ဒါဖိုးကြီးဘဝမလွဲတာတချို့တက္ကမတွေသူတို့ယောက်ျားတွေမကြည်နဲ့တဲ့နဲ့ကြောက်ရဖိုးကြီးကိုမလွတ်ဘူးတိရသူတို့ယောက်ျားလေးကပြင်းလို့အိမ်မှာကြောခင်ပက်လက်လာအဲ့တော့သေချင်းဆိုရဲလေဒါတော့ပြင်းလို့ရှိဘုန်းကြီးအောင်သင်္ကားတော့ဝချီဘုန်းကြီးနေလူပြင်းကြလို့အနောက်လို့သွားလို့ပြောတဲ့လူအများကြီးပဲလွယ်သလားဟေ့မလွယ်ဘူးနော်ဟိုလွယ်တဲ့ဆိုရင်ဝင်ဝဲကြည့်ဥယျဝရအကုန်လုံးတောင်းဝင်ယူတယ်နော်တုံလဘယဟန်ဒီတကြံတွဲမှာရှိသလားမရှိဘူးလားပြောသမ်းကြည်ကြည်လေးတိတ်တက်ပြီးသမီးလေးပါလေးစားတော့ပြီးကိုရင်ဝဲကိုရရနေရန်ဖျောက်တိတ်တက်တက်ပြီးညနေဆောင်ကြတော့ကြောင်းနေတော့ကြောင်းတင်နာသနာဝတ်ရှိတယ်လေဖျားဝတ်တရားမဲပရိစီရမဲတရားထိုင်ရမဲဒီပဲစီလေးရမဲတောက်ရီဆုံးကြီးတရားမဲမြစ်တာပူရမဲအမြဝေရမဲဒါဘုန်းကြီးလို့မှန်လိုက်ချဲ့တွတ်တာမပေါ့ဘုန်းကြီးတို့ဘုန်းကြီးလောက်ဆရတရားနာပြညကြတော့ဖြားတစ်ချက်ကောင်းသလုံးချက်တော်တလုံးနဲ့တန်းပြီးကျိန်းကျိန်း
ကျိလုံးမပြောဘူးချွေးတွေပြန်ချွေးတွေပြန်ချွေးတွေပြန်အော်တဲ့ဒီချိန်ဆိုရင်ကလေးတွေအိတ်ကုန်ပြီငါကြောက်ကြီးနဲ့ บาจุ้ยเนี่ยตรออีจ่าတော့อ๋องาจ้องมาတဲ့ไอ้หน้ากองตะกองก็เลยใส่ไม่ชาอูเปิ้มมาเลยไอ้วากะมาเล่จ๋าอูซุ้ยดาเนี่ยเตียนะปีแต่นอกแต่นี่ญาติซ้องจ่าတော့ศรีมะยะอ๋อง่าหยอกจ่ากะญาติสาณีจ่าเด้ ငါကြညာစာစားနေကြတဲ့ပါလေလူဆိုတာညာနေကြစားနေတယ်ပါတော့ဒီလူတွေတော်တော်တွေးချော်တယ်လူတွေငါကြညာစာစားနေကြစားချာပါပဲလို့ဆိုပြီးတော့ညာနေဆောင်ကြအချွေကတ်မဲ့ဆိုပြီးတော့ဓကမကကြောင်းသွားကန်ရေမို့ချိုးရေမို့ချိုးအလှပြင်းတဲ့ခန်းနဲ့ဝင်း ตาดิบาดิอกงลุตะชุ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 ปั้นเล่นเน็ดดิตัดนี่ล่ะบาดิตัดเนี่ยเปียวตันบาดิตัดเนี่ยตัดเดียวเฮ้ตัดนี่ပြီးတော့จ้องตั้วပြီးอสาပြီးอชวยกัดแม้ตาลิเล่ซวยပြီးตั้วอัจฉาอุศีนี่ไอ้ซุงกัดเนี่ยทุกข์เข็มบ่นอกซุมากัดเนี่ยสกาจะๆเปียวจินลุอะฮะตันเนี่ยตาเดอะไรนิพพิพงกระโรอะไรคลีอ่ะกระโร นอตูอะไรอู้ต้องจิ่งฉะตุตัดต่อได้เล็ดเนี่ยเดียวหูกระโรยอยู่ปิดน่ะนครนี้ปั๊วสิปั๊วสิเพลล่ะฮะต้องเจ็ดปิดน่ะบะเนเจ็ดเปียวตันเจ็ดๆเลยต้องเจ็ดปิดตาแห่กูที่หยอเฮ้แค่สุดาบาเลยนะลงอ้อเปีย แค่สุดาบาเลยไอ้เบนนรงแล้วไม่ถูกที่บีที่บีเฮ้ทีเราโหดกระมาแล้วเนรังกะงายเราจ่าတော့กระโดดจริงพะยาเงาะกองเนี่ยแหละเต็งนี่บ่กองอภิเมนตะบาจะไอ้แต่ตาโหลสรแล้วคลีเนี่ยยันๆอภิเมนก็หันตาไม่ไปพูยคนเนี่ย ตันเดียวบาเดียวตินงั้นกูกวยไล่ปုံแก่เด้เบมาบาเลยมะลีตรุลายวากะมางาติเด้วากะมาลามาสรุซอซี้ถอกทาพ่อยบัวลวยล่ะตะแกต้วยจิ๋นเค้าเจ้ารู้ตะนาวกูกาวเนจุตุดีล่ะชื่อมาเปลี่ยนพี่ลาชะดามากะอธิไทจี้ ก็ภาษาอะไรกูไม่เห็นล่ะเฮ้ตะชั่วจ้าอีหลับปลุเตียละตะยีนี่မျိုးชะพ่อยบัวล้วยล่ะไม่ล้วยปูปอเลยတော့မလုံးเนี่ยไม่วินวินวิจิไกลที่ตอดอลาบาบียีจีตะบอกเปียวบายีจีเลยเฮ้อกูเตียะเตียะมาเมียก็ปิ่ไผ่โหลจั่วลาบีฮ้อไล่เนี่ยเตียะนี่จ้องปิ๊ดตัดยินเนี่ยย่องไม่ย่อง ဘာတဘောက်ဘာကြီးကြီးလဲဟေတရောက်စုခြေစုရှိပြီပေါ့မှန်ရင်လားပြည်တကြီးကင်ဘာစီစဉ်ရှိသေးလဲငါလည်းချမ်းလာပြီစီစဉ်300ဘုရားဆင်းသူတော်ဘုဇော်ရန်စုမဲဖောက်ပေးရန်စီစဉ်ဖြစ်ပါဗျာဆရာတော်ဘုရားမှာ สุเมผ่องไปบายาพระฤาษีรอโยธีเลี้ยงแม้สว่าชอกท้าอัปปาติရှင်พระยา
โกตินเนี่ยโกตินเนี่ยโกจำมาบ้างสิเนี่ยเป้าแม่นนั่นบ้างโกตินเนี่ยโกตินเนี่ยเป้าแม่นนั่นบ้างโกตินเนี่ยเป้าแม่นนั่นบ้างโกตินเนี่ยไม่ได้ยาบีบากมั้ยอ๋อ ชื่อจั่วชื่อจั่วบ่ครับเนี่ยพ่อแม่นําบ่โกตินิชื่อจั่วบ่ครับเนี่ยพระภิกษุผิดต่ออุไหหมู่ดอจิจิเทตามองจ่อเซนอุมาหลู่ดั้นไปบ่ยังเลซ้าสอปั่นจ้าบ่ครับเนี่ยพระภิกษุผิดต่ออุไหหมู่ดอจิจิเท ตามองจ่อเซนอุมาหลู่ดั้นไปบ่ยังเลซ้าสอปั่นจ้าบ่ได้ครับเนี่ยแม่เล็กนี่ตะเช็ดสิไล่บ่าวซะมาแม่เล็กมากูจ้ํามาบ่าสิรู้ยีดาบ่าได้ครับเนี่ย ตาดู ตาดูตาดูธรรมะไม่สุยอกีตุลาเซมောင်းนุครับเนี่ยดาฉิเลมิโอชายุมะกวินธรรมะพุทธาธรรมะสุวินรวินฮ้อจ้าတော်มุโดจานิกันเสียတော်อู้เยวราธรรมะไม่สุยอกีตุลาเซมောင်းนุมาหลู่ดั้นพุทธอโดธรรมะพุทธานวกรรมวิถุงวยโรมาท้ายบะ 1300တရားကျတ်လို့ဖြစ်ပါတယ်ခင်ဗျာဓမ္မမိတ်ဆွေယောဂီသူတော်စင်ပေါင်းတို့မှာလူတန်းပူဇော်သောနဝကမဝိထုငွေနှင့်လူဝဲဝိထုစုစုတို့ကိုဆရာတော်ဘုရားကြီးကပိယကာရကဦးဝင်းကြံရအနံမီဖြစ်ပါတယ်ခင်ဗျာဆရာတော်ရှင်သူမြတ်ရှင်ဘုရားဘုရားတပည့်တော်ဘုရားတပည့်တော်မှာတို့မှာလူတန်းပူဇော်သောဓမ္မပူဇာနဝကမဝိထုငွေနှင့်လူဝဲဝိထုစုစုတို့ကိုရေစဲသုံးချအမြဲတမ်းပေးဖို့ပေးပါယံဘုရားတပည့်တော် ยูดีลิมยาสวาชอบท้าอบาติสิเปียกายอาโลอาอุปุวาตัพพะทานันธรรมทานันสีนาติธรรมะมยาสวาเตมะธรรมทานาติอเมสงเปปาทานาติอเมสงนะธรรมทานาติอเมสงมาเปียอเมสงทานะปิวะเดคากะละตะเมยะมา တရားတရားတရားမှအမြတ်လက်ကိုစိတ်နေရပြီးရန်ကွယ်အန္တရာယ်ကင်းမြောက်ချမ်းသာရောက်သလိုဘုန်းကြီးတပည့်တရားဓမ္မအားလုံးနဲ့ကိုစိတ်နေရပြီးရန်ကွာ၍အန္တရာယ်ကင်းမြောက်ချမ်းသာခြင်းရောက်ကြပါစေဟုယခုနာရှင်မေတ္တာတက်ဝင်၍ဒီနေ့ပေါင်းစပ်လို့ကောင်းမြတ်စွာပြုရတဲ့ကုသိုလ်ကိုဝမ်းမြောက်ဝမ်းသာနေရည်စဲချရအောင်နော်မှန်ပါဗျာဒီတော့အတ္တိတရားနဲ့တတိတရားကြည့်မယ်ဆိုရင်အလှူခံပုဂ္ဂိုလ်လည
Aluwi alukan natama mamyalin alukutu bisiyo. Pipi do. Pipi asinyama tinti diyana dritabi do kai. Alu wamya wanda. เตยเตยเตยมามญานะตุไล่สู่จาอศีเมยพะยาตะบี้รอตุทีกังกูละกาวกังอิอโจกูละกาวกังอิอโจกูละกาวยงจีบากุนีผิดอยู่ยะนี่ญะธรรมะตะเวชินญญาณะตะบี้รอตุอิจีลินโน เสรณะยุ่งจีต่อตระเตียภิญตระเตียภิญหลุดั้นยะต่อตระนะกุตุสอดติยะต่อสอดติยะต่อทีละกุตุปวามะอัธุยะต่อวิปัตตนาภาวนากุตุนาจายะต่อธรรมตวนะกุตุ วิงฆายาโตธรรมทานกุโตอสุสุรุจาตะวิโตตุติทุกขอตวยตวยตุอิกิยาชุยา
ညင်ရဖြစ်တော့နိဗ္ဗာန်ကိုမျက်မှောက်ပြုကြရပါစေသာအရှင်မြတ်ဖျားဤသို့မြတ်မြတ်တော်ကောင်းမှုကုသိုလ်ကံစေရနာတို့ကိုအတိတ်ဘဝကတောဆက်ခဲ့ကြကုန်သော မိဟောင်းဘာဟောင်းဆွေဟောင်းမြူဟောင်းညာတကအဟောင်းတို့အား၎င်းယကုမြတ်မောင်ဘဝ၌ပင်လျင်တောစပြီတောစဆဲဖြစ်သောမိဘဆရာသမားအစထား၍ကိုဇောင်းနတ် အိမ်ဆောင်နတ်အိမ်ဝိုင်းဆောင်နတ်လမ်းဆောင်နတ်ရက်ွယ်ဆောင်နတ်မြူဆောင်နတ်ရွာဆောင်နတ်တောဆောင်နတ်တောင်ဆောင်နတ်သာသနာဆောင်နတ်မြေအမမြေအနှရမြားစွာတတ္တဝအပေါင်းတို့အား တပိတော်တူဤကြည်လင်သောစေရနာယုံကြည်သောတဒတရားဖြင့်လူတန်းရသောကုသိုလ်ကောင်းမှုအဆုစုတို့ကိုဝမ်းမြောက်ဝမ်းသာအမြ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  ပေးဝေငှပါကုန်ဤအရှင်မြတ်ဖျားအမြတ်ပေးဝေသောခဏ၌တာတုနုမောကောင်းချီးခေါ်၍ကောင်းသောချမ်းသာတပိတော်တို့နှင့်အတူတူရကြပါစေတည်းရကြပါစေသော ကုသိုလ်အမြတ်အမြတ်အမြတ်ယူတော်မူကြပါကုန်လောကုသိုလ်အမြတ်အမြတ်အမြတ်ယူတော်မူကြပါကုန်လောသာဓု သာဓုသာဓုကုသိုလ်အမြတ်အမြတ်အမြတ်ယူတော်မူကြပါကုန်သောသာသာဓုသာဓုကဲမေတ္တာပို့မယ်အားလုံးဆိုကြဓဂဝလုံးမမြတ်တတံ ချမ်းသာကိုစိတ်မြဲပါစေချမ်းသာကိုစိတ်မြဲပါစေတကယ်ပါလုံးဆိုတော့ကြံသေးလားဟဲ့ကြံတော့ပါဦးဗျာအားလုံးယနေ့ညကြွရောက်လာတဲ့တရားနာပြည့်တတ်ကြီးချမ်းသာကြပါစေဆရာတော်ဗျာလည်းချမ်းပါပါစေအားလုံးကိုယနေ့ညကြွရောက်လာတဲ့တရားနာပြည့်တတ်ကြီးချမ်းသာကြပါစေဆရာတော်ဗျာလည်းချမ်းပါပါစေအိမ်ပြန်ပို့ကြပါစို့အတ္တကေယနေ့ညဝီဟုရဟောသမယပြောသမယတွေတဲ့က သဘောမကျလို့ပြေတုကလည်းရင်ခြေတေဖို့မုတ်စီပြီပြီတိသမိကရာဌာနသို့နေဟောတန်တို့သိခံမိတာပြန်ကြပြီဟောနေဟောတန်တို့မြတ်တရေပကပြန်လိုက်မဲ့ပြေပြာဝေးရမြန်စီဟောခြေတရာရှူရနိယံပြီကိုစီနေပြာချမ်းသာစွာဖြင့်မန်စွာမသွေပြန်ပါလေတော့ဟောပြန်ကြစေကုန်သတိ တရားတွေကတရားမှများတဲ့သူဘုန်းကြီးတိဗိဒကာရမအားလုံးကိုယ်စိတ်ဆင်းရဲခြင်းကင်းကြပါစေ။